ກັນ ສິ່ງໃດທີ່ທຳໄປນັ້ນ ຈົ່ງອະໂຫສີໃຫ້ກັນ ແລ້ວມາສ້າງສັນເປັນມິດກັນຕໍ່ໄປ. ຍິນດີໄດ້ພົບກັນໃໝ່ ດີໃຈທີ່ໄດ້ເຫັນໜ້າ ຕ່າງຄົນຕ່າງຈາກບ້ານມາ ເພາະມີບັນຫາຈຶ່ງໜີລາຫ່າງໄກ. ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ເຮົາມາເປັນໝູ່ ເຮົາໄດ້ມາຢູ່ຖານຖິ່ນດຽວກັນ ເຮົາມາທ້ອນໂຮມແຮງກັນ ສ້າງສາຊື່ສຽງລາວນັ້ນ ໃຫ້ກ້ອງກັງວານລືລ້ານກັນເຖີດເອີຍ. ຍິນດີໄດ້ພົບກັນໃໝ່ ດີໃຈທີ່ໄດ້ເຫັນໜ້າ ຕ່າງຄົນຕ່າງຈາກບ້ານມາ ເພາະມີບັນຫາຈຶ່ງໜີລາຫ່າງໄກ. ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ເຮົາມາເປັນໝູ່ ເຮົາໄດ້ມາຢູ່ຖານຖິ່ນດຽວກັນ ເຮົາມາທ້ອນໂຮມແຮງກັນ ສ້າງສາຊື່ສຽງລາວນັ້ນ ໃຫ້ກ້ອງກັງວານລືລ້ານກັນເຖີດເອີຍ ໃຫ້ກ້ອງກັງວານລືລ້ານກັນເຖີດເອີຍ. ຍິນດີໄດ້ພົບກັນໃໝ່ ດີໃຈທີ່ໄດ້ເຫັນໜ້າ ຕ່າງຄົນຕ່າງຈາກບ້ານມາ ເພາະມີບັນຫາຈຶ່ງໜີລາຫ່າງໄກ. ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ຈົ່ງລືມອະດີດ ຢ່າເອົາໄປຄິດຄຽດແຄ້ນຕໍ່ກັນ ສິ່ງໃດທີ່ທຳໄປນັ້ນ ຈົ່ງອະໂຫສີໃຫ້ກັນ ແລ້ວມາສ້າງສັນເປັນມິດກັນຕໍ່ໄປ. ຍິນດີໄດ້ພົບກັນໃໝ່ ດີໃຈທີ່ໄດ້ເຫັນໜ້າ ຕ່າງຄົນຕ່າງຈາກບ້ານມາ ເພາະມີບັນຫາຈຶ່ງໜີລາຫ່າງໄກ. ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ເຮົາມາເປັນໝູ່ ເຮົາໄດ້ມາຢູ່ຖານຖິ່ນດຽວກັນ ເຮົາມາທ້ອນໂຮມແຮງກັນ ສ້າງສາຊື່ສຽງລາວນັ້ນ ໃຫ້ກ້ອງກັງວານລືລ້ານກັນເຖີດເອີຍ. ບັນຫາຈຶ່ງໜີລາຫ່າງໄກ ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ເຮົາມາເປັນໝູ່ ເຮົາໄດ້ມາຢູ່ຖານຖິ່ນດຽວກັນ ເຮົາມາທ້ອນໂຮມແຮງກັນ ສ້າງສາຊື່ສຽງລາວນັ້ນ ໃຫ້ກ້ອງກັງວານລືລັນກັນເອີຍ ໃຫ້ກ້ອງກັງວານລືລັນກັນເອີຍ. ຊາດລາວຕັ້ງແຕ່ເດີມມາ ຄືຊື່ລືຊາຢູ່ໃນອາຊີ ຊາວລາວຜູກພັນໄມຕີ ຮ່ວມສາມັກຄີຮັກໂຮມກັນ ຮັກຊາດຮັກປະເທດເຮົາ ຮັກເຈົ້າບໍ່ເກັບເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ ບໍ່ໃຫ້ສັດໃດມາລວງລາວີ ລົບກວນຍາດແຍ່ງຊິງເອົາ ໃຫ້ຄືນເຂົ້າມາຢູ່ວຸ່ນວາຍ ສູ້ຈົນຕົວຕາຍ ຕ້ານທານສັດຕູ ເພື່ອເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາ ບັນເທົາທຸກການ. ລາຍການສາມກະບອກສຽງ ແມ່ນລາຍການສ້າງສະພານມິດຕະພາບທາງຈິດວິນຍານ ລະຫວ່າງປວງຊົນຊາວລາວທົ່ວທຸກມຸມໂລກ ໃຫ້ໄດ້ຮັບຂໍ້ມູນອັນເຕັມໄປດ້ວຍເນື້ອໃນທີ່ມີສາລະ ແລະ ທັນກັບເຫດການ ໂດຍຜ່ານການກະຈາຍສຽງຈາກສຳນັກຂ່າວອົງການໂຮມລາວເພື່ອສັນຕິພາບ ແລະ ປະຊາທິປະໄຕ. ການເຜີຍແບ ໜຶ່ງ ຈຸດບົກຜ່ອງ ອ່ອນເພຍເປ້ຍລ່ອຍ ອັນໄດ້ແກ່ການໝົດສະພາບການບໍລິຫານປະເທດຂອງພັກລັດ. ສອງ ຄວາມສົກກະປົກໝົກໝອກ ອັນໄດ້ແກ່ພາຍຸແຫ່ງການທຸດຈະລິດ ໂກງກິນຊາດຂອງກຸ່ມພັກລັດ. ສາມ ການລະເມີດສິດທິມະນຸດຂອງພັກຄອມມິວນິດລາວ ອັນໄດ້ແກ່ການຈັບກຸມຄຸມຂັງຜູ້ມີຄຳເຫັນແຕກຕ່າງຕາມລຳພັງໃຈນັ້ນ ແມ່ນຈຸດປະທຸແຮງບັນດານໃຈ ໄຂຈິດສຳນຶກໃຫ້ພວກເຮົາລຸກຂຶ້ນມາ ສົ່ງກະແສຂ່າວດັ່ງກ່າວມາຫາທ່ານຜູ້ຊົມຊາບ. ຈົ່ງເຂົ້າໃຈເສຍວ່າ ປະຊາຊົນບໍ່ແມ່ນຂ້ອຍຂ້າມ້າໃຊ້ຂອງຜູ້ຖືອຳນາດ, ແຕ່ເປັນຜູ້ກວດສອບການບໍລິຫານທຸກຂັ້ນຕອນວ່າສອດຄ່ອງກັບສິດທິ ແລະ ຜົນປະໂຫຍດຂອງເຂົາເຈົ້າຫຼືບໍ່, ເພາະປະຊາຊົນຄືບິດາແຜ່ນດິນ. ປະການ ກໍຄືໄດ້ແກ່ຄຸນພະພຸດ ພະທຳ ພະສົງ. ຂໍນອບນ້ອມ ແລະ ກາບໄຫວ້ເຖິງດວງວິນຍານບັນພະບຸລຸດລາວທີ່ໄດ້ລ່ວງລ້ຳໄປ, ຈົ່ງກັບຄືນມາປົກປ້ອງຊາດລາວເຮົາ ໃຫ້ກັບຄືນມາເປັນປະເທດທີ່ໃຫ້ມີເອກະລາດ, ມີເຂດນ້ຳແດນດິນອັນຄົບຖ້ວນ, ມີຂະໜົບທຳນຽມປະເພນີເປັນຂອງຄົນລາວ ແລະ ກໍໃຫ້ປະເທດເຮົາໃຫ້ມີການປ່ຽນແປງລະບອບການປົກຄອງໃຫ້ມີຄວາມໂປ່ງໃສໃນປະເທດ. ຂໍສະແດງຄວາມເຄົາລົບນັບຖືເພື່ອນລາວເຮົາເໝິດທຸກໆໜ້າ, ລາວນອກລາວໃນເຮົາ ເຊິ່ງປະກອບມີທະຫານ, ຂ້າລາຊະການ, ນາຍຄູນາຍໝໍ, ນັກຮຽນນັກສຶກສາ, ກຳມະກອນລາວ, ພະສົງອົງຄະເຈົ້າ, ພ້ອມດ້ວຍພໍ່ແມ່ພີ່ນ້ອງປະຊາຊົນລາວ, ພໍ່ໄຮ່ປາວນາ, ພໍ່ຄ້າຊາວຂາຍທຸກທົ່ວໜ້າໃນປະເທດ, ຜູ້ສູງຄຸນວຸດທິ ແລະກະກຳມະກອນຜູ້ທີ່ກິນເບ້ຍບຳນານທີ່ເຄົາລົບ ແລະ ນັບຖື. ມື້ນີ້ອີກເທື່ອໜຶ່ງ ທາງກະບອກສຽງຂອງອົງການໂຮມລາວເຮົາໄດ້ອອກມາຮີບດ່ວນ, ກໍຖືວ່າເປັນອົງການທີ່ເປັນລາຍການພິເສດ ທີ່ຈະໄດ້ເອົາຂ່າວນີ້ມາແບ່ງປັນກັບພໍ່ແມ່ພີ່ນ້ອງເຮົາໃຫ້ມາສຶກສາຮ່ວມກັນ. ສະນັ້ນ ໃນມື້ນີ້ ຂ້າພະເຈົ້າກໍດີມົກດີໃຈ ເພາະວ່າພວກຄະນະທີມງານຂອງຫ້ອງການບໍລິຫານ ເຊິ່ງນຳໂດຍທ່ານເລຂາທິການເອກຂອງອົງການໂຮມລາວເຮົາ ກໍແມ່ນທ່ານໄມໂກ ແພງດີ ມາໃນມື້ນີ້ ແລະ ຕົວທີສອງມາກໍແມ່ນຍາຍຈັນສີ ເຊິ່ງວ່າມາຈາກທີ່ປຶກສາຂອງພັນທະມິດເພື່ອປະຊາທິປະໄຕໃນລາວ ປະຈຳສະຫະລັດອາເມລິກາ. ເອົາ ຂໍສະບາຍດີ ຂໍຖາມສະບາຍດີທ່ານ. ເອົາ ມື້ນີ້ເລື່ອງທີ່ເຮົາຈະເອົາມາເວົ້ານີ້ ແປວ່າເປັນເລື່ອງທີ່ຮີບດ່ວນທີ່ສຸດ ແລະ ກໍເປັນເລື່ອງທີ່ວ່າ ໃຫ້ທຸກຄົນຄົ້ນຄວ້າແນວຄິດນຳກັນ. ຂ່າວໂຕນີ້ມັນເປັນຂ່າວດີແກ່ພໍ່ແມ່ພີ່ນ້ອງບໍ່ ຫຼືວ່າເປັນຂ່າວທີ່ພັກ ແລະ ລັດສ້າງມາ? ເຮົາມາເບິ່ງນຳກັນ. ຂ່າວໂຕນີ້ ພວກເຮົາມີຄລິບທີ່ສຳຄັນ ຈະໄດ້ສາຍໃຫ້ພໍ່ແມ່ພີ່ນ້ອງໄດ້ຟັງໃຫ້ມັນຈົບໃນຈຳນວນ 9 ນາທີ ໃຫ້ມັນຈົບ. ຢູ່ໃນຄລິບໂຕນີ້ເພິ່ນມີຊື່ວ່າ ວັນທີ 28 ກັນຍານີ້ ພວກລາວເຮົາຢູ່ໃນປະເທດມີການນັດພົບກັນ ຢາກຊຸມນຸມໃຫຍ່ ເພາະວ່າທ້າທາຍອຳນາດທຸດຈະລິດເດ້ ອຳນາດທຸດຈະລິດ ອຳນາດສໍ້ລາດບັງຫຼວງ ອຳນາດກິນບ້ານກິນເມືອງ ເຮັດໃຫ້ບ້ານເມືອງລົ້ມຈົມ ເຫັນບໍ່? ໂຕນີ້ສຳຄັນທີ່ສຸດ. ສະນັ້ນ ຂໍໃຫ້ທ່ານເຊີນຮັບຟັງຄລິບແລ້ວ ພວກເຮົາຈະໄດ້ມີການວິໄຈວິຈານເນາະ. ເອົາ. ໃນຂະນະທີ່ກະແສຄົນລຸ້ນໃໝ່ໃນຫຼາຍປະເທດກຳລັງສ້າງແຮງສັ່ນສະເທືອນໃຫ້ກັບລັດຖະບານໂຕເອງ ເພື່ອຫວັງສ້າງການປ່ຽນແປງໃໝ່ໃຫ້ກັບອະນາຄົດຂອງຄົນໃນຊາດ, ຢູ່ ສປປ ລາວ ກໍເຊັ່ນກັນ, ກະແສຄວາມຫວັງທີ່ຢາກເຫັນການປ່ຽນແປງພາຍໃນຊາດກໍກຳລັງກໍ່ໂຕ. ທ່າມກາງກະແສເນປານໂມເດວ ແລະ ການລວມໂຕກັນຂອງຄົນລຸ້ນໃໝ່ ທັງໃນອິນໂດເນເຊຍ, ຟີລິບປິນ ແລະ ຕິມໍ ເພື່ອຕໍ່ຕ້ານລັດຖະບານຜູ້ມີອຳນາດທີ່ທຸດຈະລິດ ໄດ້ກາຍເປັນແຮງຂັບເຄື່ອນຈຸດກະແສໃຫ້ຄົນລຸ້ນໃໝ່ລາວກ້າກ້າວອອກມາເຄື່ອນໄຫວ, ນັດລວມພະລັງເພື່ອຕໍ່ຕ້ານພັກລັດຖະບານທີ່ຄອງອຳນາດມາກວ່າ 50 ປີ. ເປັນທີ່ຮູ້ກັນດີວ່າ ປັດຈຸບັນກະແສຄວາມບໍ່ພໍໃຈຂອງປະຊາຊົນລາວທີ່ມີຕໍ່ພັກລັດຖະບານກຳລັງແຜ່ລາມເປັນວົງກວ້າງ, ດ້ວຍເພາະຕະຫຼອດ 50 ປີຂອງການຄອງອຳນາດຂອງພັກລັດຖະບານ, ການທຸດຈະລິດຂອງຜູ້ມີອຳນາດທີ່ບໍ່ເຄີຍຈົບສິ້ນ ໄດ້ກົດໜ່ວງຖ່ວງດຶງ, ສ້າງບັນຫາ, ສ້າງວິກິດໃຫ້ກັບຊາດ ຈົນບໍ່ອາດສາມາດພັດທະນາ ເຮັດໃຫ້ປະຊາຊົນຄົນໃນຊາດໄດ້ເຫັນຄວາມຈະເລີນ. ພາຍໃຕ້ຄວາມບໍ່ພໍໃຈທີ່ສະສົມ ບວກກັບກະແສການຕໍ່ຕ້ານລັດຖະບານໃນຫຼາຍປະເທດທີ່ກຳລັງແຜ່ລາມ, ວັນທີ 28 ກັນຍາ 2025 ຄົນລຸ້ນໃໝ່ລາວຈຶ່ງຖືເອົາເປັນວັນລວມພະລັງໃນການຕໍ່ຕ້ານພັກລັດຖະບານຂອງໂຕເອງ. ຈາກຂ່າວສານທີ່ຖືກແຊເຜີຍແຜ່ຢູ່ຕາມສື່ສັງຄົມອອນລາຍ ມີການລະບຸວ່າ ນັດໝາຍໃນການລວມຊຸມນຸມຂອງຄົນລຸ້ນໃໝ່ລາວ ແມ່ນມີທັງໝົດສີ່ຈຸດໃນຂອບເຂດທົ່ວປະເທດ, ໂດຍແຍກອອກເປັນສາມພາກ ຄື ພາກໃຕ້ ປະກອບມີແຂວງຈຳປາສັກ, ອັດຕະປື, ເຊກອງ, ສາລະວັນ, ຄຳມ່ວນ, ສະຫວັນນະເຂດ ນັດລວມໂຕກັນຢູ່ທີ່ວົງວຽນພາຂວັນ ກາງເມືອງໄກສອນ ແຂວງສະຫວັນນະເຂດ. ພາກກາງ ປະກອບມີນະຄອນຫຼວງວຽງຈັນ, ແຂວງວຽງຈັນ, ແຂວງໄຊສົມບູນ, ບໍລິຄຳໄຊ ນັດລວມໂຕກັນຢູ່ທີ່ປະຕູໄຊ ໜ້າອົງການສະຫະປະຊາຊາດ. ສ່ວນໂຊນພາກເໜືອແມ່ນມີສອງຈຸດ, ໂດຍຈຸດທີໜຶ່ງ ປະກອບມີແຂວງບໍ່ແກ້ວ, ແຂວງຫຼວງນ້ຳທາ, ຜົ້ງສາລີ, ອຸດົມໄຊ ມີການນັດລວມໂຕກັນຢູ່ທີ່ສາມແຍກວົງວຽນໃຫຍ່ ກາງເມືອງໄຊ ແຂວງອຸດົມໄຊ ແລະ ຈຸດທີສອງຂອງໂຊນພາກເໜືອ ປະກອບມີແຂວງຫຼວງພະບາງ, ຫົວພັນ, ແຂວງຊຽງຂວາງ, ໄຊຍະບູລີ ນັດລວມໂຕກັນຢູ່ທີ່ສາມແຍກໃກ້ສະໜາມກິລາ ໜ້າໂຮງແຮມດາວຟ້າໂຮເທວຄັບ. ການລວມຊຸມນຸມໃນຄັ້ງນີ້ ມີການປະກາດຂໍ້ຮຽກຮ້ອງທັງໝົດສີ່ຂໍ້ ປະກອບມີ ໜຶ່ງ ຂັບໄລ່ພວກຂາຍຊາດ, ປະຕິຮູບປະເທດ, ກຳຈັດພວກສໍ້ລາດບັງຫຼວງ. ສອງ ປະຊາຊົນຕ້ອງມີອິດສະຫຼະໃນການຄິດ, ປາກເວົ້າ, ສາມາດອອກຄວາມຄິດເຫັນໄດ້ຢ່າງອິດສະຫຼະ. ສາມ ປະຕິຮູບລະບົບການສຶກສາລາວໃຫ້ທັນສະໄໝ. ສີ່ ການເມືອງລາວຕ້ອງມີຫຼາຍພັກໃຫ້ປະຊາຊົນເລືອກ ເພື່ອຖ່ວງດຸນອຳນາດ ແລະ ຕວດສອບຝ່າຍຕົງຂ້າມໄດ້. ເຊິ່ງການເຄື່ອນໄຫວຂອງຄົນລຸ້ນໃໝ່ລາວທີ່ພະຍາຍາມລວມໂຕກັນປະທ້ວງ ນີ້ບໍ່ແມ່ນຄັ້ງແລກ. ຍ້ອນກັບໄປໃນກາງປີ 2024 ຄົນລຸ້ນໃໝ່ລາວເຄີຍພະຍາຍາມປຸກລະດົມນັດໝາຍກັນເພື່ອຊຸມນຸມປະທ້ວງຢູ່ນະຄອນຫຼວງວຽງຈັນມາແລ້ວ ໃນວັນທີ 19 ກໍລະກົດ 2024. ແຕ່ໃນເວລານັ້ນ ພັກລັດຖະບານລາວທີ່ນຳໂດຍກົມໃຫຍ່ພະລາທິການກອງທັບປະຊາຊົນລາວ ໄດ້ຕອບໂຕ້ດ້ວຍການອອກແຈ້ງການຕຽມຮັບມື. ໂດຍແຈ້ງການຂອງກົມໃຫຍ່ພະລາທິການກອງທັບປະຊາຊົນລາວ ລະບຸຊັດເຈນໃນແຈ້ງການເພື່ອຮັບມືກັບການຊຸມນຸມໃນຄັ້ງນີ້ວ່າ, ອີງຕາມສະຖານະການຄວາມຫຍຸ້ງຍາກທາງດ້ານເສດຖະກິດສັງຄົມພາຍໃນປະເທດທີ່ກຳລັງເກີດມີຄວາມສັບສົນ ແລະ ເປັນສະຖານະການທີ່ຄາດຄະເນເຫດການໄດ້ຍາກ. ຫ້ອງການກົມໃຫຍ່ພະລາທິການ ຂໍຖືເປັນກຽດແຈ້ງມາຍັງບັນດາກົມນ້ອຍ, ຫ້ອງການ ແລະ ທຸກພາກສ່ວນທີ່ຂຶ້ນກັບກົມໃຫຍ່ພະລາທິການຊາບວ່າ, ນັບແຕ່ວັນນີ້ເປັນຕົ້ນໄປ, ໃຫ້ແຈ້ງບັນດາພະນັກງານນັກຮົບທີ່ຢູ່ພາຍໃຕ້ການຊີ້ນຳຂອງຕົນ, ຕະຫຼອດບັນດາຫົວໜ່ວຍທີ່ຂຶ້ນກັບ, ຂໍໃຫ້ມີສະຕິ, ຖ້າຫາກມີການຊັກຊວນເຂົ້າຮ່ວມກິດຈະກຳຕ່າງໆທີ່ຈັດຂຶ້ນຢູ່ພາຍໃນເຂດນະຄອນຫຼວງວຽງຈັນ, ເປັນຕົ້ນແມ່ນຢູ່ບໍລິເວນເດີ່ນທາດຫຼວງ, ບໍລິເວນສູນການຄ້າລາວໄອເຕັກ, ເດີ່ນປະຕູໄຊ, ບໍລິເວນເສັ້ນທາງແຄມຂອງ ຫຼື ກິດຈະກຳທີ່ຈັດຂຶ້ນຢູ່ບໍລິເວນອື່ນໆ ພາຍໃນນະຄອນຫຼວງວຽງຈັນ, ຫ້າມບໍ່ໃຫ້ພາກັນເຂົ້າຮ່ວມເດັດຂາດ ຫຼື ຫຼີກລ່ຽງໄປເຂດດັ່ງກ່າວໄດ້ ຍິ່ງເປັນການດີ. ເພາະສະພາບປັດຈຸບັນ ມີກຸ່ມຄົນບໍ່ຫວັງດີຈຳນວນໜຶ່ງ ອາດຈະນຳໃຊ້ເຂດດັ່ງກ່າວເຕົ້າໂຮມກຳລັງຊາວໜຸ່ມ ເພື່ອຕໍ່ຕ້ານລະບອບການນຳພາຂອງພັກລັດຖະບານເຮົາ. ດັ່ງນັ້ນ ຈຶ່ງແຈ້ງມາເພື່ອຊາບ ແລະ ຊ່ວຍແຈ້ງໄປຍັງພະນັກງານນັກຮົບຢູ່ບັນດາຫົວໜ່ວຍກົມກອງທີ່ຂຶ້ນກັບຕົນໃຫ້ຊາບທົ່ວເຖິງກັນ. ເຊິ່ງການຕຽມພ້ອມຮັບມືການປະທ້ວງຂອງທາງການລາວໃນຄັ້ງນັ້ນ, ນອກຈາກການອອກແຈ້ງການເຕືອນເພື່ອຕຽມພ້ອມ, ທາງການລາວຍັງໄດ້ວາງກຳລັງທະຫານຢູ່ຕາມຈຸດຍຸດທະສາດຕ່າງໆ. ເຊິ່ງການຮັບມືຂອງທາງການລາວເຮັດໃຫ້ການລວມໂຕກັນຂອງມວນຊົນໃນຄັ້ງນັ້ນບໍ່ສາມາດເກີດຂຶ້ນໄດ້. ຢ່າງໃດກໍຕາມ, ເປັນທີ່ໜ້າສົນໃຈວ່າ ການນັດຊຸມນຸມປະທ້ວງພັກລັດຖະບານລາວໃນຄັ້ງລ່າສຸດນີ້, ຄົນລຸ້ນໃໝ່ລາວຈະສາມາດລວມໂຕກັນປະທ້ວງພັກລັດຖະບານໄດ້ສຳເລັດຫຼືບໍ່? ແລະ ວັນທີ 28 ກັນຍາ 2025 ທີ່ຈະເຖິງນີ້ ຍັງເປັນອີກບົດທົດສອບໜຶ່ງທີ່ຈະບອກໃຫ້ຫຼາຍຄົນໄດ້ຮູ້ວ່າ ແທ້ຈິງແລ້ວສັງຄົມລາວມີຄວາມສາມັກຄີກັນໃນການຕໍ່ຕ້ານລະບອບການນຳທີ່ທຸດຈະລິດຫຼາຍໜ້ອຍທໍ່ໃດ. ເຊິ່ງອີກບໍ່ກີ່ວັນ ສັງຄົມລາວກໍຈະໄດ້ເຫັນຄຳຕອບ. ຕໍ່ໄປເຮົາລອງໄປຟັງມຸມມອງ ແລະ ຄວາມຄິດເຫັນຂອງຄົນລາວ ເບິ່ງວ່າແຕ່ລະຄົນຈະມີມຸມມອງ ແລະ ຄວາມຄິດເຫັນກັນແນວໃດ ກັບກະແສການນັດປະທ້ວງພັກລັດຖະບານລາວໃນວັນທີ 28 ກັນຍາ 2025 ທີ່ຈະເຖິງນີ້. ຄົນທຳອິດໄດ້ຄອມເມັນເອົາໄວ້ວ່າ ເຮັດໃຫ້ຜູ້ໂກງບ້ານໂກງເມືອງນອນບໍ່ຫຼັບແລ້ວ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ສ່ຳນີ້ຄົນໃນສະພາກໍພາກັນນອນບໍ່ຫຼັບແລ້ວແນ່ນອນ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຜູ້ໃດຊິເປັນແກນນຳບາດນີ້ ແລະ ຜູ້ໃດຊິອອກເງິນລ້ຽງເຂົ້າລ້ຽງນ້ຳພວກທີ່ອອກມາປະທ້ວງນໍ? ຄົນຕໍ່ມາໄດ້ຄອມເມັນເອົາໄວ້ວ່າ ງານນີ້ຜູ້ໃດຊິເປັນແກນນຳນໍ ສະແດງໂຕແດ່ເພື່ອຄວາມໝັ້ນໃຈຂອງລູກທີມ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ບໍ່ມີແກນນຳເຮັດຍາກ ເພາະຜູ້ໃຫຍ່ຄືຄົນຂອງລັດຖະບານໝົດ, ການເມືອງພາຍໃນພັກບໍ່ມີຄວາມຂັດແຍ່ງ ເປັນໄປບໍ່ໄດ້. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ໃຜຊິໄປກໍໄປໂລດເດີ ເອົາໃຈຊ່ວຍຢູ່ຫ່າງໆແບບຫ່ວງໆ ລູກຂ້ອຍຍັງນ້ອຍ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ບໍ່ເຮັດເດີ ບ້ານເມືອງເຮົາເປັນເມືອງພຸດ ຄ່ອຍເວົ້າຄ່ອຍຈາກັນ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ລັດຖະທຳມະນູນສະບັບລາຊະອານາຈັກລາວ ເພິ່ນບໍ່ໄດ້ຫ້າມໃຫ້ມີການເດີນຂະບວນປະທ້ວງ, ແຕ່ລັດຖະທຳມະນູນສະບັບປັດຈຸບັນນີ້ຄື ສປປ ລາວ ແມ່ນຫ້າມເດັດຂາດ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ໃຜຈະໄປເຂົ້າຮ່ວມລວມພົນເພື່ອຮຽກຮ້ອງເອົາອັນນັ້ນອັນນີ້ຈາກລັດຖະບານ, ບອກໄວ້ລ່ວງໜ້າເລີຍວ່າຈະບໍ່ໄດ້ກັບຄືນບ້ານແນ່ນອນ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຖ້າຕັດສິນໃຈຊິເຮັດແບບນັ້ນ ກໍຕ້ອງເດັດຂາດແບບເນປານພຸ້ນ, ຊິໄປເຮັດຫຍັງແນວກະຈອກໃຫ້ເຂົາຈັບ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ທະຫານຕຳຫຼວດບໍ່ໄດ້ເຂົ້າຂ້າງປະຊາຊົນຄືປະເທດເຂົາ, ຢ່າສູ່ຫາເຮັດເທາະ ຊຸມເຈົ້າ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ອອກມາຫຼາຍໆ ຮ່ວມໃຈກັນ, ຕໍ່ໃຫ້ທະຫານຕຳຫຼວດກໍເອົາບໍ່ຢູ່, ຢ່າງໜ້ອຍກໍຕ້ອງຫຼັກໝື່ນຄົນຂຶ້ນໄປ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຄົນລາວຍັງບໍ່ໃຈກ້າປານນັ້ນ, ຍັງເອົາໂຕລອດເປັນຍອດດີຢູ່. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຕັ້ງໃຈຫາເງິນຫັ້ນສູ ໃຜຊິເປັນກະຢ່າເຂົາ, ບໍ່ໄດ້ຫຍັງນຳ, ຕັ້ງໃຈຫາເງິນລ້ຽງຄອບຄົວຫັ້ນ, ດຽວການເວລາຊິປ່ຽນແປງເອງ ໄປຕາມຍຸກຕາມສະໄໝ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ເປັນໄປບໍ່ໄດ້ດອກ, ຄົນລາວເຮົາມັນກະຈອກ, ບໍ່ມີໃຜກ້າເປັນໂຕຕັ້ງໂຕຕີ ກ້າຕາຍດອກ, ກະຈອກຕັ້ງແຕ່ບູຮານມາ, ບໍ່ເຄີຍຊະນະໃຜມາກ່ອນໃນປະຫວັດສາດ. ຈິດໃຈຖືກບົ່ມຊ້ອນ, ຖືກປູກຝັງໃຫ້ເຊື່ອຟັງຄວາມ, ຊີ້ເປັນຄືເປັນ, ຊີ້ໃຫ້ຕາຍຄືໜີ, ນີ້ລະມູນເຊື້ອຄົນລາວເຮົາ. ໃຜຖຽງ ຂ້ອຍຊິຖ້າເບິ່ງ, ມີພໍຄົນຢູ່ບໍ ຊິລຸກຂຶ້ນປະທ້ວງນະ, ຊິນັ່ງຖ້າເບິ່ງທາງເຟສເດີ. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ຢູ່ຊື່ໆໜ້າຮັກແລ້ວ, ຢ່າເຮັດໃຫ້ຄອບຄົວ, ຢ່າເຮັດໃຫ້ຄົນໃກ້ໂຕເດືອດຮ້ອນເລີຍ. ທຸກມື້ນີ້ມີພໍຢູ່ພໍກິນກະດີແລ້ວ, ເຮັດໄປມີແຕ່ເສຍກັບເສຍ, ຜົນກະທົບທີ່ຈະຕາມມາໃນຕໍ່ໜ້າ ມັນບໍ່ແມ່ນເລື່ອງງ່າຍເລີຍ. ເບິ່ງແຕ່ເນປານ ຕ້ອງໃຊ້ເວລາອີກທໍ່ໃດ ຈຶ່ງຈະສາມາດຟື້ນຟູເສດຖະກິດໄດ້. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ອຳນາດອະທິປະໄຕ ແລະ ປະຊາທິປະໄຕອັນແທ້ຈິງ ຕ້ອງແມ່ນປະຊາຊົນເປັນຜູ້ກ້າລຸກຂຶ້ນມາຕໍ່ສູ້ ຍາດແຍ່ງເອົາ ດ້ວຍການເສຍສະຫຼະຄວາມເຫັນແກ່ໂຕ ເພື່ອສ່ວນລວມ ແລະ ເພື່ອອະນາຄົດຂອງລູກຫຼານທໍ່ນັ້ນຈຶ່ງຈະໄດ້. ຄົນຕໍ່ມາໄດ້ຄອມເມັນເອົາໄວ້ວ່າ ພາກັນອອກມາຫຼາຍໆໂລດເດີ້ ຈະໄດ້ຈັບພ້ອມກັນບາດດຽວເລີຍ. ແລະ ຄອມເມັນສຸດທ້າຍສຳລັບຄລິບນີ້ ໄດ້ຄອມເມັນເອົາໄວ້ວ່າ ລໍອ່ານຄອມເມັນກໍຮູ້ແລ້ວວ່າ ຄົນລາວເປັນຄົນແບບໃດ, ທີ່ໂຫດກວ່ານັ້ນ ມີຫຼາຍຄອມເມັນຂູ່ໄວ້ກ່ອນລະ ຄືຊິຂູ່ຈົນເຄີຍຊິນ. ອີກຢ່າງ ຖ້າທະຫານຢູ່ຝ່າຍປະຊາຊົນ ຄືບ້ານເຂົາກໍໄຄແດ່. ເອົາ ຈະວ່າພວກເຮົາຈຶ່ງວ່າມາເບິ່ງຢູ່ໃນນີ້ ໂຕສຳຄັນຢູ່ໃນຄລິບໂຕນີ້ ຫຼັງຈາກໄດ້ມີການຄົ້ນຄວ້າ ແລ້ວກະຢາກໃຫ້ທ່ານເລຂາທິການເພິ່ນຖາມສະບາຍພໍ່ແມ່ພີ່ນ້ອງ ແລ້ວກໍອອກຄວາມຄິດຄວາມເຫັນໂລດແຫຼະ ຈັ່ງວ່າຢູ່ໃນຂໍ້ສະເໜີສີ່ຂໍ້ ແລະ ຂ່າວໂຕນີ້ນີ້ ມັນເປັນຂ່າວທີ່ອອກຈາກ ພື້ນຖານຂອງມັນອອກຈາກໄທມ໌ລາຍ ເປັນຂ່າວທີ່ເຊື່ອຖືໄດ້ ແລ້ວກະມັນຊິເປັນເລື່ອງຈິງບໍ່ ຫຼືມັນເປັນເລື່ອງຈັ່ງໃດແຫຼະ ພວກເຮົາຈຶ່ງວ່າຖືໂອກາດໃນນາມອົງການໂຮມລາວເພື່ອສັນຕິພາບ ແລະ ປະຊາທິປະໄຕ. ເອົາ ຂໍເຊີນທ່ານເລຂາທິການເຮົາ ເພິ່ນມີຄວາມຄິດຄວາມເຫັນໂດດ ຢູ່ໃນບົດ 28 ກັນຍານີ້ນະທ່ານ ຂໍເຊີນທ່ານ. ໂອເຄ ກ່ອນອື່ນກະຂໍສະບາຍດີທີມງານຈາກຫ້ອງການ ທ່ານ ເຄືອບ ດວງພະຈັນ ແລ້ວກະທ່ານ ຈັນສີ ມະນີວັນ. ຂ້າພະເຈົ້າ ໄມໂກ້ ເພັງດີ ຈາກເມືອງຊານດີເອໂກ ລັດຄາລິຟໍເນຍ ແລ້ວກະຂໍສະບາຍດີສະມາຊິກຂອງອົງການໂຮມລາວເພື່ອສັນຕິພາບ ແລະ ປະຊາທິປະໄຕທຸກຄົນ ແລ້ວກະພໍ່ແມ່ພີ່ນ້ອງລາວທີ່ຕິດຕາມລາຍການເນາະ. ກະລາຍການຂອງເຮົາກະຢຸດມາໃນໄລຍະໜຶ່ງເນາະ ກະພວກເຮົາກະຍ້ອນມີການຕິດຂັດແດ່ ກະເລີຍບໍ່ໄດ້ອອກລາຍການ. ກະວ່າເຫັນວ່າມື້ນີ້ເປັນໂອກາດອັນດີ ແລະ ມີຄວາມສະດວກ ແລະ ມັນກະມີຂ່າວຫຼາຍອັນຫຼາຍແນວທີ່ສຳຄັນເນາະ ຢູ່ທາງໃນ ສປປ ລາວ ພຸ້ນລະ ພວກເຮົາຈຶ່ງໄດ້ຈັດລາຍການຂຶ້ນມາ ທີ່ຈະໄດ້ດຳເນີນຂັ້ນຕໍ່ໄປເນາະ. ເອົາ ຂໍຂອບໃຈເດີ ເອົາ ສົ່ງຕໍ່ໃຫ້ທ່ານຈັນສີເດີ. ຂອບໃຈເນາະ. ກ່ອນອື່ນກະຖາມສະບາຍດີທ່ານ ໄມໂກ້ ເພັງດີ ເລຂາທິການເອກຂອງອົງການໂຮມລາວເພື່ອສັນຕິພາບ ແລະ ປະຊາທິປະໄຕ ແລະ ສະບາຍດີທ່ານ ເຄືອບ ດວງພະຈັນ ແລະ ຂ້າພະເຈົ້າ ຈັນສີ ມະນີວັນ ຢູ່ລັດນອດຄາໂຣໄລນາ ສະຫະລັດອາເມລິກາ. ຂໍຖາມສະບາຍດີເພື່ອນສະມາຊິກອົງການໂຮມລາວ ແລະ ສັນຕິພາບທຸກໆທ່ານ ພ້ອມດ້ວຍຍາດຕິພີ່ນ້ອງທົ່ວມຸມໂລກນີ້ແຫຼະ ທີ່ຕິດຕາມຮັບຟັງລາຍການຂອງພວກເຮົາ. ພວກເຮົາກະມີຂ່າວອອກມາສູ່ສາຍຕາພໍ່ແມ່ພີ່ນ້ອງຟັງລະ ເພາະວ່າຢູ່ໃນປະເທດລາວຈະມີບຸກຄົນສຳຄັນ ຫຼືວ່າລູກໆຫຼານໆ ຈະມີແນວໃດແນວໜຶ່ງເກີດຂຶ້ນໃນມໍ່ໆນີ້ ກໍໃຫ້ພວກທ່ານຕິດຕາມຮັບຟັງລາຍການຂອງພວກເຮົາ ພວກເຮົາຈະອະທິບາຍຕໍ່ໄປເນາະ. ເອົາ ຂໍຂອບໃຈ. ຂໍຂອບໃຈນຳທ່ານທັງສອງເນາະ. ເອົາ ຢູ່ໃນຄລິບທີ່ທ່ານໄດ້ຟັງນີ້ນະ ທ່ານເລຂາທິການຄິດວ່າແນວໃດ? ແລະ ຂ່າວນີ້ມັນຈະເປັນຂ່າວປອມບໍ່? ຄັນປອມແລ້ວ ມັນເປັນຂ່າວແທ້ ຄັນເປັນຂ່າວແທ້ ມັນເປັນຜົນດີແກ່ປະຊາຊົນເຮົາແນວໃດ? ຖ້າວ່າເປັນຂ່າວປອມ ມັນກະ ມັນຈະສົ່ງຜົນສະທ້ອນແນວໃດ ໃຫ້ພວກທີ່ບໍລິຫານປະເທດກິນບ້ານກິນເມືອງ? ໃນນີ້ຕາມຂ້າພະເຈົ້າເບິ່ງຢູ່ໃນຄລິບ ຫຼືວ່າເບິ່ງສະພາບກະແສການຫັນປ່ຽນຂອງໂລກນີ້ນະ ທ່ານເລຂາທິການນີ້ ພວກທີ່ຢູ່ໃນ ສປປ ລາວ ນີ້ບໍ່ມີຄວາມທ່ຽງທຳນີ້ ສັ່ນເຟືອນແລ້ວດຽວນີ້ຂ້າພະເຈົ້າ. ເອົາ ມື້ອີງຕາມຄລິບນີ້ ທ່ານມີຄວາມຄິດຄວາມເຫັນແນວໃດ? ຂໍໃຫ້ທ່ານເວົ້າໃຫ້ພໍ່ແມ່ພີ່ນ້ອງປະຊາຊົນເນາະ ທີ່ຮັບຟັງ ຂໍເຊີນ. ໂອເຄ ກໍອີງຕາມຂ່າວເນາະ ຫວັງຍິ່ງວ່າພໍ່ແມ່ພີ່ນ້ອງກໍຊິໄດ້ຕິດຕາມຂ່າວຄືກັນ ທີ່ຂ່າວອອກມາຂອງໄທມ໌ລາຍຫັ້ນ ເຂົາເຈົ້າວ່າ ຕາມຂ່າວວ່າ ວັນທີ 28 ເດືອນນີ້ນີ້ແຫຼະ ຊິມີການຊຸມນຸມໃຫຍ່ວ່າຊັ້ນ. ດຽວນີ້ມື້ນີ້ກໍຢູ່ພີ້ກໍ 26 ມັນກໍຍັງອີກສອງມື້ໜຶ່ງ ບໍ່ຍັງ 28 ທີ 28 ທ່ານ ເອີ ທີ 28 ດຽວນີ້ມື້ນີ້ກໍທີ 26 ທາງສະຫະລັດອາເມລິກາເນາະ ມັນກໍຍັງແຕ່ສອງມື້. ບັດນີ້ນີ້ ຕາມພວກເຮົາເບິ່ງຂ່າວນຳກັນເນາະ ລາງຄົນກໍວ່າຂ່າວປອມ, ລາງຄົນກໍວ່າຂ່າວແທ້. ຊິປອມຫຼືແທ້ນີ້ກໍ ພໍ່ແມ່ພີ່ນ້ອງລາວກໍເບິ່ງແລ້ວກໍຊິເຂົ້າໃຈດີ. ແລະ ພວກເຮັດນີ້ນະ ເຂົາເຈົ້າເຮັດເພື່ອອີ່ຫຍັງ? ຈຸດປະສົງ ຜົນໄດ້ຜົນເສຍແນວໃດ? ແລະ ທີ່ເຂົາເຈົ້າເຮັດຫັ້ນນະ ມັນແມ່ນບໍ່? ສະພາບຕົວຈິງຂອງລາວມັນຖືກບໍ່? ມັນແມ່ນບໍ່ ຫຼືແນວໃດ? ໃຫ້ເຮົາເອົາໂຕນີ້ເປັນບ່ອນວັດກັນ ມັນຈັ່ງຄ່ອຍເຂົ້າໃຈບັນຫາ. ຫຼືວ່າເຂົາເຈົ້າຢາກຕູ້ຊື່ໆ ກ່າວຫາເລື່ອງຊື່ໆເນາະ. ຄັນເຮົາເບິ່ງແລ້ວ ເຮົາກໍຕ້ອງຖາມບອກວ່າ ເປັນຫຍັງເຂົາເຈົ້າຈຶ່ງເຮັດ? ເຂົາເຈົ້າເຮັດມີຈຸດປະສົງອັນໃດ? ເຂົາເຈົ້າຢາກໄດ້ອີ່ຫຍັງ? ສ່ວນຫຼາຍແມ່ນຢູ່ໃນຫັ້ນ ແມ່ນເຍົາວະຊົນລາວທີ່ອອກໜ້າວ່າເຍົາວະຊົນລາວ ວ່າຢາກເຮັດມີການຊຸມນຸມໃຫຍ່ວັນທີ 28 ແຕ່ເໜືອຮອດໃຕ້ ມີສີ່ຈຸດໃຫຍ່ ໃຜກໍໄດ້ເບິ່ງນຳກັນແລ້ວ. ບັດນີ້ຂ້າພະເຈົ້າຊິສົນໃຈທີ່ສຸດ ຊິມາເວົ້າເລື່ອງເຂົາເຈົ້າສະເໜີສີ່ຈຸດອັນໃຫຍ່ອັນນີ້ລະ ມັນແມ່ນບໍ່ ມັນຖືກບໍ່ ຕາມຄວາມຮຽກຮ້ອງຕ້ອງການຂອງເຂົາເຈົ້າກໍໄດ້ ຫຼືວ່າມັນເປັນອັນຕະລາຍແກ່ປະເທດຊາດ. ອັນນີ້ໃຫ້ປະຊາຊົນລາວເຮົາຄິດນຳກັນ. ຢາກວ່າຈັ່ງຊັ້ນ. ອັນທີໜຶ່ງ ຂ້າພະເຈົ້າຊິເວົ້າໂລດລະ. ອັນທີໜຶ່ງນີ້ ເຂົາເຈົ້າວ່າຂັບໄລ່ອັນພວກຂາຍຊາດ. ອັນຂາຍຊາດມັນມີບໍ່? ພວກທີ່ວ່າຂາຍຊາດໃນປະເທດລາວຄູ່ມື້ນີ້ ໃນ ສປປ ລາວ ມັນມີບໍ່? ພວກທີ່ຂາຍຊາດ ຂາຍຊາດກໍຄືແນວໃດ? ຂາຍດິນຂາຍດອນ ຂາຍອັນນັ້ນລະ ແມ່ນ້ຳລຳເຊບໍ ຂາຍອັນໄມ້ຂາຍນັ້ນຕ່າງໆ ຜ່ານມາຫັ້ນ ຂາຍອັນບໍ່ແຮ່ບໍ່ຕ່າງໆ ຢູ່ໃນ ມັນມີບໍ່? ອັນນັ້ນເຂົາວ່າພວກຂາຍຊາດ ມັນມີບໍ່? ແລ້ວອັນທີສອງບອກວ່າ ເຂົາເຈົ້າບອກປະຕິຮູບ ປະຕິຮູບແບບໃໝ່ ປະຕິຮູບຫຍັງ? ປະຕິຮູບການເມືອງໃໝ່ແລ້ວ ເອົາການເມືອງໃໝ່ ບໍ່ເອົາແບບເກົ່ານີ້. ອັນແບບການເມືອງຄູ່ມື້ນີ້ແມ່ນພັກດຽວ ພັກປະຊາຊົນປະຕິວັດລາວຜູ້ດຽວ ພັກຜະເດັດການ ພັກຜູກຂາດຜູ້ດຽວ. ເຂົາເຈົ້າຢາກປະຕິຮູບແບບໃໝ່ ແລ້ວກໍໃຫ້ຈັດການກັບພວກສໍ້ລາດ ພວກສໍ້ລາດບັງຫຼວງຢ່າງນີ້ ມັນມີບໍ່ຢູ່ໃນປະເທດລາວຄູ່ມື້ນີ້? ຂ້າພະເຈົ້າວ່າການສໍ້ລາດບັງຫຼວງມັນເປັນເລື່ອງໃຫຍ່ທີ່ສຸດ ທີ່ປາບມາແຕ່ໃດມັນກໍບໍ່ສິ້ນສຸດ ແລ້ວກໍແຮ່ງນັບມື້ນັບທະວີເພີ່ມຂຶ້ນທຸກມື້ ການສໍ້ລາດບັງຫຼວງນີ້ ພັກລັດກໍອອກປາກຄືກັນ ຢາກວ່າຈັ່ງຊັ້ນ. ອັນນີ້ແມ່ນອັນທີໜຶ່ງເຂົາເຈົ້າສະເໜີ. ອັນທີສອງ ເຂົາເຈົ້າວ່າປະຊາຊົນລາວຕ້ອງມີອິດສະຫຼະໃນການຄວາມຄິດຄວາມເຫັນ ເຂົາເຈົ້າຢາກໄດ້ມີອິດສະຫຼະໃນການປາກເວົ້າຕ່າງໆນີ້ ມັນມີບໍ່ ຫຼືຈັ່ງໃດ? ຂ້າພະເຈົ້າວ່າເວົ້າບໍ່ໄດ້ ແຕະຕ້ອງທິດທາງບໍ່ໄດ້ ຜິດໝົດ ບາບລູກດຽວ. ອັນນີ້ເຮົາຕົວຈິງເຮົາເອົາມາເວົ້າເດ້ ມັນມີບໍ່ຢູ່ໃນ ສປປ ລາວ ຄູ່ມື້ນີ້ ດຽວນີ້? ອັນທີສາມ ເຂົາເຈົ້າບອກວ່າໃຫ້ປະຕິຮູບເລື່ອງການສຶກສາໃຫ້ດີ ແລະ ໃຫ້ທັນສະໄໝ. ອັນນີ້ແຫຼະຂີ້ຮ້າຍທີ່ສຸດ ການສຶກສາໃຜກໍຮູ້. ຄັນປຽບທຽບໃສ່ການສຶກສາລະບອບເກົ່າແຕ່ 1975 ດຽວນີ້ນີ້ມັນໄກກັນຟ້າກັບດິນ. ບໍ່ມີນັກຮຽນໄປເຂົ້າ ຜູ້ໃດເຂົ້າກໍຈົ່ມເບິດ ເຫັນບໍ່? ອັນໃໝ່ໆ ບາງຢ່າງນີ້ກໍເອົາເລື່ອງການສຶກສາໄປເວົ້າຢູ່ສະຫະປະຊາຊາດ ກໍມີສຽງວິພາກວິຈານຫຼາຍ. ຄົນລາວໃນປະເທດເຮົາກໍວິຈານໜັກໃນເລື່ອງອັນນີ້. ອັນທີສີ່ນີ້ ເຂົາເຈົ້າບອກວ່າໃຫ້ມີການເລືອກຕັ້ງແບບເສລີ ແບບເສລີໂດຍມີພັກຫຼາຍການເມືອງ ແລະ ຂ້າພະເຈົ້າຂໍຕື່ມວ່າ ໂດຍຄັນເລືອກຕັ້ງມາແລ້ວ ໃຫ້ແມ່ນມີອັນນ່າ ພາຍໃຕ້ການດູແລຂອງສະຫະປະຊາຊາດ ພາຍໃຕ້ກົດລະບຽບສາກົນທີ່ເຂົາເຈົ້າເຮັດ ທີ່ປະເທດເຂົາເຮັດ ປະເທດເສລີປະຊາທິປະໄຕເຂົາທີ່ເຮັດ ແລະ ກໍແມ່ນໃຫ້ປະຊາຊົນເປັນຜູ້ເລືອກຕັ້ງເອງ ອອກສຽງເອງ ບໍ່ແມ່ນວ່າພັກລັດຖະບານຢູ່ໃນກົມກອງ ແລ້ວກໍເລືອກເອົາຊີ້ໂຕ ເອົາເບີນັ້ນເບີນີ້ ເອົາຜູ້ນັ້ນຜູ້ນີ້ ຄືຜ່ານມານີ້. ມັນມີບໍ່? ອັນນີ້ ແລ້ວກໍໃຫ້ມີການກວດສອບ ເຫັນບໍ່? ບາດນີ້ກວດສອບ ກວດສອບຈັ່ງໃດ? ດຽວນີ້ພັກປະຊາຊົນປະຕິວັດລາວ ພັກໂທນຜູ້ດຽວ ກວດສອບ ກວດສອບກໍກວດສອບ ແຕ່ວ່າພວກເຈົ້າພັກດຽວ ພັກຜະເດັດການ ກວດສອບຜະເດັດການ ມັນຖືກບໍ່ ພໍ່ແມ່ພີ່ນ້ອງ? ບັດນີ້ເຫັນບໍ່ ຄັນຖ້າມັນມີແຕ່ພັກດຽວ ມັນຂາດການອັນໃດ? ມັນຂາດການທຸນ ການອັນນັ້ນ ການຖ່ວງດຸນອຳນາດ ການຖ່ວງດຸນອຳນາດ. ເພາະວ່າອັນນີ້ລະ ອາເມລິກາເຈົ້າກໍເຮັດສອງພັກ ຫຼືວ່າຫຼາຍພັກການເມືອງກໍເຮັດ ເພື່ອມັນບໍ່ໃຫ້ມັນມີການຖ່ວງດຸນອຳນາດກັນ ຊຶ່ງກັນແລະກັນ. ອັນນີ້ແມ່ນຫຼັກສາກົນທີ່ເຂົາເຈົ້າປະຕິບັດເດ້. ອັນສີ່ຂໍ້ທີ່ເຂົາເຈົ້າສະເໜີມານີ້ນະ ຂ້າພະເຈົ້າອ່ານເບິ່ງເບິດ ແລະ ຢາກສະເໜີຄືນໃຫ້ພໍ່ແມ່ພີ່ນ້ອງລາວນີ້ຄິດນຳກັນ ແລະ ຢາກໃຫ້ຄະນະກຳມະການພັກລັດຫັ້ນແຫຼະ ທີ່ເຂົາເຈົ້າສະເໜີຫັ້ນ ມັນຜິດບໍ່ ແລ້ວມັນເປັນອັນຕະລາຍແກ່ບ້ານເມືອງບໍ່ ຫຼືແນວໃດ? ຂ້າພະເຈົ້າຢາກວ່າຈັ່ງຊັ້ນ. ອັນນີ້ນີ້ຂ້າພະເຈົ້າເວົ້າຕາມທີ່ເຂົາເຈົ້າສະເໜີເດີ ທີ່ເຂົາເຈົ້າຕ້ອງການ. ຂ້າພະເຈົ້າຂໍໂຈະຕົວນີ້ກ່ອນ ຢາກໃຫ້ຜູ້ອື່ນອອກຄວາມເຫັນ ແລ້ວເຮົາຈຶ່ງມາຂະຫຍາຍຕໍ່ເນາະ. ຂ້າພະເຈົ້າຂໍໂຈະກ່ອນ ຂໍເຊີນ. ເອົາ ຂໍຂອບໃຈ ຂໍຂອບໃຈ. ອັນນັ້ນແມ່ນຄຳເຫັນຂອງທ່ານເລຂາທິການໃນຂໍ້ສະເໜີສີ່ຂໍ້ຂອງປະຊາຊົນລາວໃນປະເທດ. ແຕ່ວ່າຂ້າພະເຈົ້າຄິດວ່າເລື່ອງຂໍ້ສະເໜີນີ້ ມັນເປັນຂ່າວດີແກ່ພໍ່ແມ່ພີ່ນ້ອງໃນປະເທດເດ້ ຍາຍຈັນສີ. ຂ່າວດີ ມັນເປັນຫຍັງມັນຈຶ່ງຂ່າວດີ? ເພາະວ່າ 50 ປີ ຄືທ່ານເລຂາທິການເພິ່ນເວົ້ານີ້ ມີແຕ່ການສໍ້ລາດບັງຫຼວງ ມີແຕ່ການກົດຂີ່ຂົ່ມເຫງເລື່ອງສິດທິມະນຸດ. ຄົນລາວໃນປະເທດບໍ່ໄດ້ຮັບຄວາມຍຸຕິທຳ ເຮົາກໍເຫັນເດ້ ຢູ່ໃນຂໍ້ສະເໜີຊິ. ສະນັ້ນແຫຼະ ຂ້າພະເຈົ້ານີ້ແມ່ນຂ່າວດີ ເພາະວ່າມັນ 50 ປີແລ້ວເດ້ ອາຈານສີ. Enough is enough ເພິ່ນວ່າ. Enough is enough 50 ປີແລ້ວ ປະຊາຊົນນີ້ມັນຢູ່ບໍ່ລົນທົນບໍ່ໄດ້ແລ້ວ. ມັນຍ້ອນວ່າສິ່ງທີ່ເຈົ້າເຮັດຕີນຊ້າງຢຽບປາກນົກນະ ຍາຍຈັນສີເອີຍ. ມັນເຫຼືອເກີນແລ້ວ. ບາດນີ້ມາອີງໃສ່ຕົວທີສອງ ມາອີງໃສ່ກະແສຂອງສະພາບຄູ່ມື້ນີ້ນະ. ກະແສຂອງສະພາບທີ່ມັນເກີດໃນຄູ່ມື້ ຄືເຮົາເຫັນສິ່ງທີ່ມັນເກີດຂຶ້ນຫຍັງ ກະແສທີ່ເປັນ ຮັກສາໄດ້ ຄືມັນເກີດຂຶ້ນທຳອິດນີ້ນະ ຢູ່ໃສ ເຮົາເຫັນນີ້ ໝາຍຄວາມວ່າເກີດຢູ່ສີລັງກາເນາະ ຕົວທຳອິດ ເພິ່ນກໍບອກ ເກີດຢູ່ສີລັງກາ ແມ່ນເລື່ອງເກີດຫຍັງ ແມ່ນເກີດເລື່ອງການສໍ້ລາດບັງຫຼວງ. ຄອບຄົວລາຊະພັກກໍເອົາເງິນຂອງສີລັງກາ ປະເທດທຸກຍາກຄູລາ ຫອບໃສ່ກະເປົາ ຈັກໄປລີ້ຢູ່ໃສ ເຮົາກໍຍັງບໍ່ຮູ້. ແລະ ຫຼັງຈາກນັ້ນແລ້ວ ມາເຫດການມັນມາເກີດຢູ່ບັງກລາເດດນີ້ນະ ຍາຍຈັນສີ. ເກີດການຢູ່ບັງກລາເດດນີ້ ນາງເຊກ ຮາຊີນານີ້ນະ ເປັນນາຍົກ ກະໂຕນໄປລີ້ຢູ່ອິນເດຍນີ້ເດ້. ນາງເຊກ ຮາຊີນານີ້ເປັນຜະເດັດການເດ້ ແລະ ເປັນໂອລີກາກຂອງຣັດເຊຍເດ້ ກໍຍັງຢູ່ບໍ່ໄດ້. ຍ້ອນຫຍັງ? ຍ້ອນອຳນາດຂອງປະຊາຊົນ. ກໍຄືກັນກັບອຳນາດຂອງປະຊາຊົນທີ່ສະເໜີຂຶ້ນມາວັນທີ 28 ກັນຍານີ້ແຫຼະ. ຂ້າພະເຈົ້ານີ້ດີໃຈ ອາຈານສີເອີຍ. ເລື່ອງທີ່ມັນເກີດກັບໃໝ່ໆນີ້ເປັນຫຍັງ? ແມ່ນມັນເລື່ອງເກີດຂຶ້ນຢູ່ເນປານນີ້ນະ. ເກີດຢູ່ເນປານ ເກີດຢູ່ເມືອງແຄັດມັນດູນີ້ນະ. ແມ່ນບ້ານເກີດຂອງພະພຸດທະເຈົ້າ ລັດລຸມພິນີນີ້ນະ ຍາຍຈັນສີ. ເປັນເມືອງທີ່ວ່າເພິ່ນເອົາສິນຫ້າມາໃຫ້ເດ້. ອາຈານສີ ສິນຫ້າເປັນຫຍັງ? ຄັນເຈົ້າລັກ ເຫັນບໍ່? ເຈົ້າລັກ ເຈົ້າຂີ້ຕົວະ ເຫັນບໍ່? ແລ້ວກໍເຈົ້າຂ້າຄົນ ສິດທິມະນຸດ ເຈົ້າກໍຂ້າຄົນຢູ່ໃນເມືອງລາວ ເຈົ້າກໍຕົວະປະຊາຊົນ ເຈົ້າກໍລັກສົມບັດຂອງປະເທດຊາດ. ດຽວນີ້ຂ້າພະເຈົ້າຄິດວ່າເລື່ອງໂດມິໂນເອຟເຟັກ ເລື່ອງກະແສຕົວນີ້ ມັນຫັນເຂົ້າມາເບິດແຫຼະ ຢູ່ໃນເອເຊຍນີ້ ທີ່ໂດ່ງດັງຂຶ້ນມາ ຄືທ່ານໄດ້ເຫັນເດ້. ບາງສາມສີ່ມື້ນີ້ ມັນກະແສຕົວນີ້ກໍແຕກຂຶ້ນຢູ່ເປຣູ ຢູ່ລີມານີ້ເດ້. ກໍໄລ່ຜະເດັດການນີ້ຄືກັນ ເຫັນບໍ່? ທ່ານກໍເຫັນເກີດຂຶ້ນຢູ່ອິນໂດເນເຊຍເດ້ ກໍເຫັນ ອັນນີ້ ອິນໂດເນເຊຍນີ້ກໍ ເຖົ້າປຣາໂບໂວນີ້ໄປປະຊຸມຢູ່ ແລ້ວກໍຫຼົບມາ ຢ້ານ ໄປປະຊຸມນຳເຖົ້າຣັດເຊຍກໍຫຼົບມາ ຢ້ານ ເພາະວ່າເຂົາບໍ່ມັກວ່າຈະໄປເອົາອິດທິພົນຂອງພວກຜະເດັດການມາໃຊ້ຢູ່ຫັ້ນ ເຫັນບໍ່? ແລ້ວກໍຢູ່ຟີລິບປິນເດ້ ແລ້ວເລື່ອງການສໍ້ລາດບັງຫຼວງ ແລ້ວກໍຢູ່ນີ້ນະ ຢູ່ມັນເກີດໃໝ່ໆນີ້ ຢູ່ອີສຕິມໍນີ້ນະ ກໍວ່າເປັນປະເທດເກີດມີປະຊາທິປະໄຕໃໝ່ໆ ຢູ່ອີສຕິມໍນີ້ກຳລັງຊິເລີ່ມຮຽນນຳເຖົ້າທອງລຸນນະ ຍາຍຈັນສີນະ. ໄປຮຽນນຳເຖົ້າທອງລຸນ ໄປຫາລັກເຄື່ອງນະ ຊິເອົາລົດຫຼູຫຼາ 65 ຄັນນີ້ ໃຫ້ພວກຜູ້ແທນລາຊະດອນຢູ່ໃນສະພາ ຢູ່ໃນອີສຕິມໍນະ ເພື່ອຈ້າງອັດປາກອັດສຽງ ເວົ້າຫຍັງກໍແມ່ນເວົ້າ ເພິ່ນເວົ້າຖືກຫັ້ນນະ ຄືຢູ່ໃນສີ່ຂໍ້. ເອົ້າ ຍາຍຈັນສີ ມັນເປັນສີ່ຂໍ້ ຂ້າພະເຈົ້ານີ້ເຫັນວ່າເປັນຜົນດີ ແຕ່ວ່າຄັນມັນເປັນຂ່າວປອມຂ່າວຫຍັງນີ້ ກໍຫຼາຍຄົນຊິຄິດແນວໃດ ກໍຂ້າພະເຈົ້າວ່າເລື່ອງອັນນີ້ນີ້ ມື້ໃດມັນກໍຕ້ອງເກີດ. ຂໍເຊີນຍາຍຈັນສີມີຄວາມຄິດຄວາມເຫັນ. ຂໍຂອບໃຈທ່ານເຄືອບ ແລ້ວກໍຂອບໃຈທ່ານໄມໂກ ເພັງດີ ທີ່ເວົ້າມາເລື່ອງການຊຸມນຸມຢູ່ໃນປະເທດລາວ ໃນ ຖ້າມັນມີແທ້ກໍ ຖ້າເປັນຄວາມຈິງ ມັນກໍດີສຳລັບປະເທດຊາດບ້ານເມືອງ ເພາະວ່າການປະຊຸມນີ້ ຊຸມນຸມນີ້ ເພາະວ່າເຂົາເຈົ້າສະເໜີມາສີ່ຂໍ້ຫັ້ນ ມັນກໍຖືກຕ້ອງໝົດສູ່ອັນແລ້ວ ເພາະວ່າຢາກໃຫ້ພວກໜຸ່ມນ້ອຍ ລູກໆຫຼານໆນັ້ນ ຖ້າວ່າຮັກເຊື້ອແພງຊາດ ຮັກປະເທດຊາດ ຮັກບ້ານເກີດເມືອງນອນຂອງຕົນເອງແຫຼະ ພວກທ່ານມີຄວາມສາມາດເຮັດ ຖ້າວ່າເຮັດໄດ້ມັນເປັນການດີ ເພາະວ່ານາຍົກທອງລຸນເພິ່ນກໍບອກແລ້ວເດ້ ປະຊາຊົນມີສິດເວົ້າ ສິດວ່າ ສິດປາກ ສິດສຽງຂອງອັນພັກລັດທີ່ວ່າເຮັດຄວາມບໍ່ດີ ອັນນີ້ມັນກໍເປັນຄວາມບໍ່ດີ ແລ້ວເຂົາຈະຊຸມນຸມມານີ້ ຕາມທ່ານໄມໂກສະເໜີມາສີ່ຂໍ້ ມັນກໍຖືກຕ້ອງໝົດສູ່ອັນແລ້ວ ຖ້າວ່າເຮັດໄດ້ຕາມນັ້ນ ເຂົາເຈົ້າມີການຊຸມນຸມຮ້ອງຂໍຕ່າງໆຫັ້ນ ບໍ່ແມ່ນຊິໄປປາບໄປປຳເຂົາເຈົ້າ ເພາະວ່າ ທຸກປະເທດທີ່ມີສໍ້ລາດບັງຫຼວງສໍ້ນັ້ນ ປະເທດໃດກໍມີແຕ່ຄວາມທຸກຍາກທັງນັ້ນ ປະຊາຊົນທຸກຍາກ ແລະກໍພວກມີອຳນາດນະ ສ້າງຮັ່ງຄູນມີໃຫ້ເຂົາເຈົ້າ. ອັນນີ້ມັນກໍເປັນທຸກໆປະເທດ ປະເທດນັ້ນກໍລົ້ມຈົມໄປຕາມກາລະເວລາຂອງມັນ ທີ່ວ່າເຂົາຈະເຮັດມາເທົ່າໃດກິນມັນ ປະເທດຊາດບ້ານເມືອງໝົດແລ້ວ ມັນກໍໝົດ. ແຕ່ບາງປະເທດຫັ້ນ ເຂົາເຈົ້າກໍມີຄວາມປຸ້ມລຸມກັນ ປະຊາຊົນຫັ້ນເປັນເຈົ້າຂອງປະເທດ ເຂົາເຈົ້າກໍໄລ່ຜູ້ນຳປະເທດນີ້ ມັນກໍຫຼາຍປະເທດມັນຜ່ານມາແລ້ວ ພວກພໍ່ແມ່ພີ່ນ້ອງຄົງຈະຮູ້ດີວ່າປະເທດໃດທີ່ເກີດຂຶ້ນແດ່. ຖ້າພວກທ່ານເຮັດໄດ້ຢູ່ໃນປະເທດລາວນີ້ ມັນກໍຜ່ານມາ 50 ປີແລ້ວ ແລະການນັ້ນປົກຄອງ ການນັ້ນທຸກສິ່ງທຸກຢ່າງ ປະເທດຊາດບ້ານເມືອງ ມັນລົ້ມຈົມໄປໝົດແລ້ວ. ຖ້າພວກລູກຫຼານເຮັດໄດ້ ມັນເປັນການດີ. ຖ້າວ່າຈະເຮັດນັ້ນ ກໍຕ້ອງໃຫ້ປະຊາຊົນນະພ້ອມພຽງຮຽງໜ້າກັນ ບໍ່ແມ່ນວ່າຊິມີແຕ່ 1000 2000 ນີ້ມັນບໍ່ໄດ້. ຖ້າໝົດປະເທດນັ້ນ ກໍເປັນການດີ ເພາະວ່າພະລັງຂອງປະຊາຊົນນັ້ນ ມັນມີແຮງຫຼາຍພໍສຳລັບປະເທດຊາດບ້ານເມືອງ. ຢາກໃຫ້ພໍ່ແມ່ພີ່ນ້ອງ ລູກໆຫຼານໆ ຄິດຄຳນຶງເຖິງວ່າຊາດເກີດມາ ເພິ່ນບັນພະບຸລຸດເພິ່ນຮັກສາມາໃຫ້ພວກເຮົາຢູ່ຮອດປັດຈຸບັນນີ້ ມັນກໍເປັນການດີແລ້ວ. ໃຫ້ພວກທ່ານຮັກສາຮັກນັ້ນ ປະເທດບ້ານເກີດເມືອງນອນໄວ້. ຖ້າພວກຜູ້ນຳບໍລິຫານປະເທດບໍ່ດີ ພວກທ່ານກໍມີສິດປາກສິດເວົ້າສິດໄລ່ໜີ ເພາະວ່າມັນກໍເປັນຕົວຢ່າງມາແລ້ວ. ພວກເນປານ ເວເນຊູເອລາ ພວກໃດເຂົາເຈົ້າກໍຜ່ານມາ ເຂົາເຈົ້າກໍພາເຮັດມາແລ້ວ. ອັນຖ້າວ່າຜູ້ນຳບໍ່ດີ ນຳປະເທດຊາດບໍ່ດີ ມັນກໍພາໄປລົ້ມຈົມ. ຢາກໃຫ້ພ້ອມພຽງຮຽງໜ້າກັນກ່ອນຈະເຮັດຫຍັງ. ຖ້າວ່າທຸກໆປະເທດ ປະຊາຊົນຫັ້ນມີສິດມີອຳນາດຢູ່ໃນປະເທດຂອງຕົນເອງ ເພາະວ່າບໍ່ແມ່ນປະເທດຂອງພວກພັກພວກລັດ ພວກມີອຳນາດຮັກສາອຳນາດ ບໍລິຫານບໍ່ເປັນ ປະຊາຊົນຕ້ອງໄລ່ອອກ ແປວ່າເລືອກຕັ້ງ ໃຫ້ປະຊາຊົນມີສິດເລືອກຕັ້ງ ແລ້ວກະບໍລິຫານປະເທດຊາດບ້ານເມືອງ. ເພາະວ່າພວກພັກພວກລັດເພິ່ນໄປປະຊຸມຢູ່ເຈນີວາ ເພິ່ນກໍເອົາຮັບຂໍ້ສະເໜີຫຼາຍອັນຂອງອົງການສະຫະປະຊາຊາດ. ຖ້າວ່າເຮັດຂຶ້ນໄດ້ແລ້ວ ຕ້ອງໃຫ້ປະຊາຊາດນັ້ນມີກົດກຳນົດວ່າຈະເຮັດຫຍັງໄດ້ ເຮັດຫຍັງໄດ້. ເຮົາຕ້ອງຂຶ້ນຢູ່ກັບສະຫະປະຊາຊາດ ບໍ່ແມ່ນເຈົ້າມີປະເທດດຽວຈະເຮັດໄດ້. ຖ້າວ່າເຂົາບໍ່ພ້ອມ ແລ້ວມັນກໍມີບັນຫາຢູ່ທຸກໆມື້ນີ້ ມັນກໍເປັນແນວນັ້ນແຫຼະ. ຢາກໃຫ້ພໍ່ແມ່ພີ່ນ້ອງ ລູກໆຫຼານໆ ພ້ອມພຽງຮຽງໜ້າກັນ ເຮັດຫຍັງກໍໃຫ້ມັນພ້ອມກັນ. ບໍ່ແມ່ນວ່າຊິຟັງແຕ່ຄວາມພັກຄວາມລັດ ນັ້ນ ພວກທ່ານກໍບໍ່ມີທາງຈະໄປແລ້ວ ມັນຂາດເຂີນໝົດທຸກອັນແລ້ວເນາະ. ເອົາ ຂໍຂອບໃຈ. ຂໍຂອບໃຈນຳໃຫຍ່ຈັນສີເນາະ. ແລະຕໍ່ມານີ້ເຮົາຊິກັບລົມນຳທ່ານເລຂາທິການເອກອີກ ເພາະວ່າການອອກຂ່າວທີ່ເຮົາໄດ້ຮັບຄລິບໂຕນີ້ອອກມານີ້ ຂ້າພະເຈົ້າກໍຢາກຂໍວິງວອນໃຫ້ມັນເປັນຄວາມຈິງ ໃຫ້ມັນເປັນກຳລັງໃຈໃຫ້ປະຊາຊົນ ແລະກໍປະຊາຊົນນີ້ຕ້ອງພາກັນລຸກຂຶ້ນມາເປັນເຈົ້າຂອງປະເທດຊາດເດ້. ເພາະວ່າຄືຂ້າພະເຈົ້າໄດ້ເວົ້ານະ ທ່ານໄມໂກ ແພງດີເລີຍ ເພາະວ່າສະພາບກະແສນີ້ມັນເໝາະສົມທີ່ສຸດໃນຄູ່ມື້ນີ້. ມັນເໝາະສົມຫຍັງ? ມັນເໝາະສົມທີ່ເກີດໃໝ່ໆນີ້ ເຖິງວ່າມີກອງປະຊຸມຄັ້ງໃຫຍ່ຂອງສະຫະປະຊາຊາດຄັ້ງທີ 80 ນີ້ນະ ຜູ້ໃດມາເວົ້າຢູ່ໃນປະຊາຊາດ ຜູ້ໃດກໍເວົ້າເຖິງເລື່ອງສິດທິມະນຸດ ເວົ້າເຖິງໃຫ້ຍຸຕິສົງຄາມ ເວົ້າເຖິງພວກຜະເດັດການນີ້ໃຫ້ມັນດັບສູນໄປ. ບັດນີ້ຢູ່ໃນສີ່ຂໍ້ຄືທ່ານເລຂາໄດ້ເວົ້າມາ ມັນສອດຄ່ອງກັບນະໂຍບາຍການເມືອງຂອງອົງການໂຮມລາວເພື່ອສັນຕິພາບ ແລະ ປະຊາທິປະໄຕເດ້. ພວກເຮົາຈຶ່ງພາກັນລຸກຂຶ້ນມາຕົບມື ເປັນພະລັງສະໜັບສະໜູນພໍ່ແມ່ພີ່ນ້ອງເຮົາໃນປັດຈຸບັນນີ້. ພວກເຮົາຢູ່ຕ່າງປະເທດ ແມ່ນພວກເຮົາຢາກໃຫ້ພວກທ່ານເປັນເຈົ້າຂອງປະເທດຊາດນັ້ນແຫຼະ ຈັ່ງວ່າສຳຄັນ. ແລະ ພະລັງໂຕທີ່ມາໂຕໃໝ່ໆນີ້ນະ ມັນເປັນຫຍັງວ່າຊັ້ນ? ເພາະວ່າເຮົາເສຍບ້ານເສຍເມືອງມານີ້ ກໍຍ້ອນວ່າອຳນາດຜະເດັດການຂອງລະບອບຄອມມິວນິດ ສະຫະພາບໂຊວຽດໃນແຕ່ກ່ອນ ເຫັນບໍ່? ເຊັນສັນຍາວັນທີ 21 ກຸມພາຫັ້ນນະ ມັນຂົ່ມຂູ່. ຈຶ່ງວ່າມາດຽວນີ້ນີ້ ຂ່າວອອກໃໝ່ໆນີ້ມັນເພີເຟັກ. ເພິ່ນໄດ້ຂຽນວ່າ Russia is on the verge of the population collapse due to the Russian war ເຫັນບໍ່? ຢູ່ໃນສົງຄາມຣັດເຊຍນີ້ ໝາຍຄວາມວ່າຢູ່ໃນຖານະຈະລົ້ມລະລາຍແລ້ວ. ໝາຍຄວາມວ່າຣັດເຊຍໂຕນີ້ ຖ້າວ່າມັນລົ້ມລະລາຍແລ້ວ ເພາະວ່າປະຊາຊົນແຕກບ້ານແຕກເມືອງ ບໍ່ມີຄວາມໄວ້ເນື້ອເຊື່ອໃຈແລ້ວ ຢູ່ໃນການນຳພາຂອງປູຕິນນີ້ ແລະ ສອງມາ ຣັດເຊຍນີ້ຖືກທຳລາຍຢູ່ທາງດ້ານບໍ່ນ້ຳມັນ ການສົ່ງນ້ຳມັນ ມີແຕ່ຖືກທຳລາຍ ມີແຕ່ຫົວໃຈເສດຖະກິດຂອງຣັດເຊຍນະ ໃນຄູ່ມື້ນີ້ຖືກທຳລາຍເບິດ infrastructure ຊຶ່ງວ່າເຮັດໃຫ້ພວກເຮົາເຫັນຢູ່ໃນໂລກເຮົານີ້ ໝາຍຄວາມວ່າຄົນຢູ່ໃນມົສກູ ຢູ່ໃນຣັດເຊຍນະ ກໍຍັງລຽນຄິວຊື້ນ້ຳມັນ ເຈົ້າຕົວະບໍ່ໄດ້ດອກ ແຕ່ລະມື້ຈູດແຕ່ບ່ອນແປດບ່ອນແປດບ່ອນ ເຈົ້າຊິເຮັດຈັ່ງໃດມາໃສ ເຈົ້າບໍ່ມີນ້ຳມັນ ເຈົ້າຊິເຮັດຫຍັງ? ເຈົ້າເຮັດເສິກກໍບໍ່ໄດ້ ເຫັນບໍ່? ໂຕນີ້ນີ້ ສະນັ້ນເຮົາຈະວ່າມັນມີການປ່ຽນແປງຫຼາຍ ແລະ ຂ້າພະເຈົ້າກໍມາເຫັນວ່າພວກມະຫາອຳນາດຕ່າງໆນີ້ໄດ້ພິຈາລະນາເດ້ ເຮົາຈຶ່ງວ່າ ແລະ ກໍການຫັນປ່ຽນຄຳສະເໜີຂອງເນໂຕ ຮ່ວມກັບຄວາມເຫັນຂອງສະຫະລັດນີ້ ລ້ວນແລ້ວແຕ່ເປັນທ່າບວກເບິດ ຢູ່ໃນການຕໍ່ສູ້ນີ້ນະ ໃຜກໍຕາມ ພວກອຳນາດຜະເດັດການ ຄືເຮົາເຫັນນີ້ ຣັດເຊຍນີ້ລົງແລ້ວ ແລະ ພວກທີ່ໜູນຫຼັງຣັດເຊຍນີ້ແມ່ນເຈັກ ເຫັນບໍ່? ເຈົ້າຈະເຮັດຈັ່ງໃດກໍຕາມ ຂ້າພະເຈົ້າມາຢູ່ນີ້ເກືອບ 47 ປີແລ້ວ ຂ້າພະເຈົ້າເຂົ້າໃຈດີການເມືອງຂອງສະຫະລັດອາເມລິກາ ທ່ານໄມໂກ ເພັງດີ ບໍ່ມີຜູ້ໃດຈະສູ້ອາເມລິກາໄດ້ດອກ ທາງດ້ານກຳລັງທະຫານເດ້ ແລະ ກໍທາງດ້ານ ຄືທ່ານເວົ້າແລ້ວ ທາງກຳລັງປະຊາທິປະໄຕສິດທິມະນຸດ ຢູ່ອາເມລິກາເຂົາກໍມີສອງພັກການເມືອງເດ້ ປ່ຽນກັນໄປກັນມາ ເຫັນບໍ່? ເຮົາມາເຫັນມື້ນີ້ ຢູ່ໃນກຳລັງທະຫານນີ້ ຈະບໍ່ມີໃຜສູ້ດອກ ຜູ້ລາງຄົນວ່າ ໂອ້ຍ ເຈັກນີ້ມັນຊິກິນແລ້ວ ເຈົ້າເຮັດບໍ່ໄດ້ ຂ້າພະເຈົ້າກັບນີ້ ເບິ່ງງົບປະມານທາງດ້ານທະຫານຂອງສະຫະລັດອາເມລິການີ້ ແຕ່ລະປີນີ້ 700 ບິລຽນ ຫາ 900 ບິລຽນ ທ່ານໄມໂກ ເພັງດີ ເຂົາເຈັກຈະເດ້ ເພິ່ນມັນຍັງ ປະເທດເຮົາກໍຂຶ້ນມາແຕ່ຄວາມທຸກ ຍັງທຸກຍັງຍາກ ປະຊາຊົນຍັງຫາກິນບໍ່ພຽງ ເຂົາເຈັກແລ້ວແມ່ນຫຍັງ ປີໜຶ່ງກໍ 100 ບິລຽນ ຣັດເຊຍກໍ 160 ບິລຽນ ອາເມລິກາ 900 ເຂົາມີແຕ່ສ້າງອາວຸດຕົວໃດມັນທັນສະໄໝ ເຂົາມັນເໜືອໂລກລະ ເຂົາຈັ່ງວ່າ ຂ້າພະເຈົ້າບໍ່ແມ່ນເວົ້າວ່າຍ້ອງອາເມລິກາ ຂ້າພະເຈົ້າໄດ້ອີງໃສ່ສະຖິຕິຕົວຈິງເດີ ທ່ານໄມໂກ ເພັງດີ ອີງໃສ່ພະລັງເຂົາເຮັດອີ່ຫຍັງນີ້ ເຫັນບໍ່ ອາເມລິການີ້ ເລື່ອງຍົນ ເລື່ອງຍານ ເລື່ອງຫຍັງນີ້ ເຂົາກຳເບິດ ເລື່ອງ AI ຢູ່ໃນໂລກນີ້ ເຫັນບໍ່ ຂ້າພະເຈົ້ານີ້ເຊື່ອໝັ້ນ ບໍ່ມີຜູ້ໃດຈະມາລົ້ມສະຖິຕິຂອງອາເມລິກາໄດ້ດອກ ຢູ່ໃນນີ້ ສະນັ້ນແຫຼະ ພວກເພິ່ນ ຄືອາເມລິກາເພິ່ນເຮັດ ຂໍສັ່ງສອນນ້ອຍໆຊື່ໆ ມີແຕ່ເອົາ B2 ໄປຖິ້ມໃສ່ເຕົາ ອີຣານກໍມິດຈີລີເລີຍເດ້ ເຮັດຫຍັງໄດ້ ເຫັນບໍ່ ເຂົາເຮັດໂລດ ຈັບກໍບໍ່ໄດ້ ເຄື່ອງເທົ່າຣັດເຊຍວ່າທັນສະໄໝ ໄປຈັບກໍຈັບບໍ່ໄດ້ ເຫັນບໍ່ ສະນັ້ນແຫຼະ ເຮົາຈຶ່ງເວົ້າວ່າ ດຽວນີ້ນີ້ ສັດຈະທຳນີ້ ມັນກຳລັງຟູຂຶ້ນເທິງໜ້ານ້ຳເດີ ພໍ່ແມ່ພີ່ນ້ອງເອີຍ ຈະເຮັດຫຍັງກໍເຮັດ ເຮັດຍາມນີ້ ຫຼືວ່າເຮັດຍາມໃດກໍແມ່ນໄຊຊະນະຂອງພວກທ່ານຫັ້ນແຫຼະ ເອົາ ຂໍເຊີນທ່ານເລຂາທິການເພິ່ນມີຄວາມຄິດຄວາມເຫັນ ແລ້ວກໍອັດລາຍການເລີຍ ແລ້ວກໍໃຫ້ທ່ານຈັນສີ ແລະ ຍັງເຮົາຈະມີບົດສະຫຼຸບໜ້ອຍໆເນາະ ຂໍເຊີນທ່ານໄມໂກ ເພັງດີ ຢາກຂໍເພີ່ມຕື່ມອີກເນາະ ຖ້າວ່າວັນທີ 28 ຊິມານີ້ນະ ເກີດການຊຸມນຸມໃຫຍ່ຂຶ້ນມາ ກໍມີແຕ່ຝາກຫາເຈົ້າໜ້າທີ່ບ້ານເມືອງ ຄືພວກທະຫານເນາະ ພວກຕຳຫຼວດທີ່ປະກອບອາວຸດຫັ້ນນະ ຢ່າສູ່ໃຊ້ຄວາມຮຸນແຮງ ໃຊ້ຄວາມຮຸນແຮງ ເພາະວ່າຄົນລາວນຳກັນ ຜ່ານມາເຮົາກໍເຮັດເສິກຂ້າກັນມາຫຼາຍລະ ຝ່າຍຊ້າຍຝ່າຍຂວາ ດຽວນີ້ມັນເລີ່ມທີ່ວ່າ ອັນນ່າ ເຮົາມາເວົ້າເລື່ອງສັນຕິພາບດີກ່ອນ ເຮັດແນວໃດເຮົາຊິມີຄວາມພາບປອງດອງ ສ້າງສາພັດທະນາໃຫ້ອະນາຄົດຂອງປະຊາຊົນນັ້ນໄດ້ດີຂຶ້ນ ອັນນີ້ເຮົາເວົ້າກັນໄດ້ ແລະ ຂ້າພະເຈົ້າຄິດວ່າຄົນລາວເຮົາຖືສາສະໜາພຸດ ຢາກວ່າຈັ່ງຊັ້ນ ຄວນທີ່ເຂົ້າໃຈກັນ ເຮົາກໍມີການຜ່ອນສັ້ນຜ່ອນຍາວກັນ ເວົ້າກັນເຂົ້າໃຈແລ້ວ ລາວເວົ້າລາວ ຂ້າພະເຈົ້າວ່າມັນຄືຊິເຂົ້າໃຈກັນ ບໍ່ໃຊ້ຄວາມຮຸນແຮງ ຢາກວ່າຈັ່ງຊັ້ນ ແລ້ວກໍມີແຕ່ບອກວ່າຮັບຂໍ້ສະເໜີຫັ້ນ ອັນສີ່ຂໍ້ທີ່ວ່າທັງເຂົາເຈົ້າສະເໜີມາຫັ້ນ ຊາວໜຸ່ມສະເໜີມາຫັ້ນ ເອົາໄປຄົ້ນຄວ້າພິຈາລະນາເບິ່ງສາກ່ອນ ໂຕໃດຮັບໄດ້ ໂຕໃດວ່າແນວໃດ ແລ້ວກໍຢາກໃຫ້ທັງຝ່າຍ ທັງອັນ ສປປ ລາວນີ້ ອອກມາແຈ້ງຂ່າວ ເວົ້າເບິ່ງດູ ຂ່າວ ກ້າເຮັດບໍ່ ທີ່ວ່າເຂົາເຈົ້າສະເໜີສີ່ຂໍ້ໄປ ກ້າຮັບບໍ່ ຫຼືວ່າຊິມາອະທິບາຍແນວໃດ ເຮັດເບິ່ງດູ ຢາກວ່າຈັ່ງຊັ້ນ ຢາກວ່າຈັ່ງຊັ້ນ ເຮົາຢາກເຫັນທາງຝ່າຍຂອງ ສປປ ລາວ ຫັ້ນ ມາແກ້ຂ່າວທີ່ວ່າເຂົາເຈົ້າສະເໜີສີ່ຂໍ້ຫັ້ນເປັນແນວໃດ ມັນຜິດມັນຖືກບໍ່ ມັນໄດ້ຮັບຜົນແນວໃດ ມັນດີບໍ່ຕໍ່ປະເທດຊາດ ຢ່າວ່າຈັ່ງຊັ້ນ ຂ້າພະເຈົ້າຂໍບອກເວົ້າງ່າຍໆໂລດ ທຸກມື້ນີ້ພວກເຮົາຜິດກັນຖຽງກັນ ກໍແມ່ນຍ້ອນລະບອບການປົກຄອງ ລະບອບການປົກຄອງຫັ້ນນະ ພາເຮັດຄົນເຂົ້າໃຈຜິດກັນ ແລ້ວກໍເກີດຄວາມຊັງກັນ ເຈົ້າເວົ້າໃຫ້ຂ້ອຍ ຂ້ອຍເວົ້າໃຫ້ເຈົ້າ. ຄັນພວກເຮົາເຂົ້າໃຈກັນດີນີ້ນະ ຄັນເຂົ້າໃຈກັນແທ້ໆລະ ເຮົາຈະສະບາຍທີ່ສຸດໃນການສ້າງສາພັດທະນານີ້ ເວົ້າຊື່ໆນີ້ລະ. ບໍ່ຢາກໃຫ້ເຮົາຜິດຖຽງກັນມາຫຼາຍຟ້າຫຼາຍປີລະ. ຄັນເວົ້າເລື່ອງກັບປະຫວັດສາດຂອງລາວ ມັນກໍມີຝ່າຍຊ້າຍຝ່າຍຂວາສູ້ດັນກັນ ທີ່ວ່າເຂົາເຈົ້າເຮັດມາດຽວນີ້ ເຮົາກໍບໍ່ຮອດດຽວນີ້ ເຮົາຊິມານັດກັນອີກກໍບໍ່ໄດ້ລະ. ອັນໃດມັນຊິຕົກລົງກັນໄດ້ ໄປສູ່ຄວາມເປັນພາບ ໃຫ້ອະນາຄົດບ້ານເມືອງ ທີ່ປະຊາຊົນລາວທີ່ຢູ່ທີ່ນີ້ຫາໄດ້ເຮັດ ພໍ່ແມ່ພີ່ນ້ອງ ພວກເຮົາເອົາມາເວົ້ານີ້ເພື່ອຢາກໃຫ້ຫຍັງ? ຢາກໃຫ້ຄົນລາວເຂົ້າໃຈ ຮັບຮູ້ ຮັບໃນຄວາມເປັນທຳຖືກຕ້ອງ ລະສາກົນເຂົາເຮັດແນວໃດ ໂລກເຂົາເຮັດແນວໃດ ຢາກໃຫ້ວ່າຈັ່ງຊັ້ນ. ລະເຮົາບໍ່ຕ້ອງຂັດຂືນດອກ ອັນທີ່ວ່າເລື່ອງອຳນາດບາດໃຫຍ່ ແລ້ວກໍໃຊ້ສິດອຳນາດ ອັນນັ້ນລະການສໍ້ລາດບັງຫຼວງເກີດຂຶ້ນຍ້ອນຫຍັງ? ເພາະວ່າເຈົ້າມີສິດອຳນາດ ແລ້ວກໍເກີດອາຍາສິດຂຶ້ນ ມີຄວາມອາຍາສິດຂຶ້ນ ອາຍາສິດ ແລ້ວກໍເກີດຂີ້ລັກຂີ້ຈົກ ສໍ້ລາດ ບໍ່ມີຄວາມສັດຊື່ຕໍ່ຊາດ ຕໍ່ປະເທດຊາດ. ແລ້ວຂ້າພະເຈົ້າບອກວ່າອະນາຄົດຕໍ່ໄປນີ້ ກໍຫວັງຍິ່ງວ່າທາງພາກລັດນີ້ຊິສືບສວນບໍ່ ຫຼືວ່າຊິເຮັດແນວໃດເອົາພວກທີ່ທຳຜິດມາລົງໂທດນີ້ລະ ຂ້າພະເຈົ້າເຫັນດີທີ່ສຸດ. ພວກໃດທີ່ວ່າເຮັດແນວຜິດກິນບ້ານກິນເມືອງນະ ເອົາມາລົງໂທດ. ແຕ່ວ່າຈັ່ງຊັ້ນ ແລ້ວກໍປະຊາຊົນລາວນີ້ເຂົາກໍເຫັນດີແລ້ວ ເບິ່ງແມ້ຕິດຕາມພວກທີ່ວ່າສໍ້ລາດນີ້ ອັນນັ້ນລະພວກເອົາປຽບເອົາໝູ່ ພວກຖ່ວງດຶງຄວາມຈະເລີນຂອງຊາດ ເຮັດໃຫ້ບ້ານເມືອງລົ້ມຈົມ ນີ້ລະພວກສໍ້ລາດນັ້ນລະ ເຮັດທີ່ແນວທາງບໍ່ຖືກ ຢາກວ່າຈັ່ງຊັ້ນ. ເອົາ ຂ້າພະເຈົ້າຂໍມີເທົ່ານີ້ທ່ານຄັບ. ເນາະ ຂໍສັນລະເສີນ. ຂ້າພະເຈົ້າກະໃນຄວາມຝັນຂອງຄົນລາວທຸກໆຄົນເນາະ ໃນອາເຈນຊີໃນບັນທ້າຍນີ້ ແລ້ວກໍຂໍໃຫ້ວັນທີ 28 ນີ້ ຂໍໃຫ້ເປັນຈິງ. ຖ້າວ່າມັນເປັນຈິງແລ້ວກໍຂ້າພະເຈົ້າກໍເຫັນດີ. ໂອ້ ສັນລະເສີນຫຼາຍ ຄຳເຫັນຂອງທ່ານໄມໂກເພັງດີເດ້. ພໍ່ແມ່ພີ່ນ້ອງເອີຍ ນັ້ນອີງໃສ່ລາວຮັກລາວຫັ້ນນະ ລາວຮັກລາວ ບໍ່ມີໃຜເທົ່າທຽມໄດ້ຄວາມຮັກເທົ່າລາວຮັກລາວ. ເຫັນບໍ່? ໝາຍຄວາມວ່າ ຖ້າວ່າເຫດການຊຸມນຸມໂຕນີ້ມັນເກີດຂຶ້ນຢູ່ໃນສີ່ແຂວງຫັ້ນນະ ທີ່ເພິ່ນສະເໜີຢູ່ໃນຄລິບນີ້ນີ້ນະ ພວກເຮົາຂໍຮຽກຮ້ອງໃຫ້ທະຫານ, ຕຳຫຼວດ ແລະ ພວກລົດດັບເພີງຫັ້ນນະ ຢຸດ ຢ່າສຸໄປໃຊ້ຄວາມຮຸນແຮງຕໍ່ພວກລູກພວກຫຼານເຮົາ ທີ່ເພິ່ນກໍຮຽກຮ້ອງເອົາເສລີພາບ ແລະ ປະຊາທິປະໄຕໃນທີ່ນີ້. ຂໍຮຽກຮ້ອງເດ້ ເພາະວ່າຄືທ່ານໄມໂກວ່າ ພວກເຈົ້າກໍເປັນສາສະໜາພຸດ ເລື່ອງຂ້າຟັນລຳແທງກັນມັນບໍ່ຖືກຕາມຫຼັກສາສະໜາພຸດ. ອັນນີ້ຂ້າພະເຈົ້າຂໍສະເໜີ ສັນລະເສີນຫຼາຍ ເຫັນບໍ່? ອັນນີ້ແຫຼະຈັ່ງວ່າເມື່ອມາຮອດນີ້ແລ້ວກໍ ຂ້າພະເຈົ້າກໍຈັ່ງວ່າ ຖ້າວ່າຂ່າວໂຕນີ້ ຫາກແມ່ນສະຫາຍທອງລຸນເປັນຜູ້ເສກສັນປັ້ນແຕ່ງຂຶ້ນມາ ເພາະວ່າຢ້ານຫຼາຍເດ້ ເປັນຈ້າງພວກນັກຂ່າວຂຶ້ນມາ ເຮັດຈັ່ງໃດຂຶ້ນມານີ້ ມັນກໍເປັນຂ່າວດີໃຫ້ແກ່ປະຊາຊົນ ເພາະວ່າມັນສະແດງຫຍັງ? ມັນສະແດງເຖິງຄວາມຢ້ານກົວເດ້ ອາຈານສີ ເພິ່ນຢ້ານກົວ ເພິ່ນສັ່ນເດ້ ພວກເພິ່ນອອກມາແຕ່ຖ້ຳ ມີຄະລືຫັດຢູ່ກິນແບບ ບັດປະຊາຊົນຜູ້ເປັນເຈົ້າຂອງປະເທດຊາດແມ່ນຖືກຢູ່ໃນການກົດຂີ່ຂົ່ມເຫງແຫຼະ ເຫັນບໍ່? ເຮົາຈຶ່ງເວົ້າວ່າ ອັນນີ້ນີ້ແມ່ນຄຳຮຽກຮ້ອງສີ່ຂໍ້ທີ່ທ່ານຢູ່ໃນຄລິບນີ້ສະເໜີເຂົ້າມານີ້ແມ່ນເໝາະສົມທີ່ສຸດ ຍາອາຈານສີເອີຍ. ສະນັ້ນແຫຼະຈຶ່ງວ່າຢູ່ໃນນີ້ ພວກເຮົາຂໍໃຫ້ທະຫານຂ້າລາຊະການນີ້ແຫຼະ ໃຫ້ເພິ່ນຢ່າສູ່ໄປຂ້າໄປຕີ ທຳລາຍ. ເຮົາເຂົ້າໃຈນະ ອາຈານສີ. ເລື່ອງການຕໍ່ສູ້ ເລື່ອງຢາກໄດ້ສິດເສລີພາບ ປະຊາທິປະໄຕ ຢູ່ໃສເຂົາລຸກຂຶ້ນຕໍ່ສູ້ ມັນກໍມີການເຈັບການຕາຍ ຄືຍິງເອົາກັນຢູ່ໃນປ່ານີ້ກໍຕາຍ 73 ຄົນ ເຫັນບໍ່? ມັນກໍມີເລື່ອງອັນນີ້ ສິດທິມັນນີ້ ແຕ່ວ່າເຮົາເປັນປະເທດນ້ອຍ ແລ້ວກໍທະຫານຕຳຫຼວດກໍຖືກກົດຂີ່ຂົ່ມເຫງ ເຈົ້າຊິໄປຮັກສາເພິ່ນໄວ້ຫຍັງ? ຄົນພວກຄົນນ້ອຍໆ ສີ່ຫ້າຄອບຄົວ ມາຕົວະມາຕົ້ມພໍ່ແມ່ພີ່ນ້ອງ ມາຫຼອກ ເຮົາຕ້ອງອາໄສພື້ນຖານຄວາມສາມັກຄີຂອງຄົນລາວເຮົາໂຕນີ້ນີ້ ເອົາມັນອອກຊະ ພໍ່ແມ່ພີ່ນ້ອງເອີຍ ມັນຢ່າຊ່ອຍມັນຫຼ້າມັນສວຍແລ້ວ ຄືຂ້າພະເຈົ້າ 50 ປີ enough is enough. ຂໍເຊີນຍາອາຈານສີ ມີຄວາມຄິດເຫັນຈາກທ່ານໄມໂກສຸດ. ຂໍຂອບໃຈທ່ານເຄືອບ ແລະ ທ່ານໄມໂກເວົ້າມາ ແລະກະຢາກຂໍເພີ່ມເຕີມອີກເນາະ ການຊຸມນຸມຂອງຄົນລາວທີ່ວ່າຈະຮຽກຮ້ອງຈຳນວນສີ່ຂໍ້ຂຶ້ນມາຫັ້ນ ກະມັນກະຖືກຕ້ອງແລ້ວ. ອັນນີ້ເຮົາຢາກຂໍຮ້ອງຂໍໃຫ້ທັງພັກທັງລັດ ຫຼືວ່າຜູ້ນຳປະເທດ ແລະກະນາຍົກລັດຖະມົນຕີ ຖ້າວ່າລູກໆຫຼານໆ ຫຼືປະຊາຊົນທີ່ວ່າລຸກຂຶ້ນມາຮ້ອງປະທ້ວງ ຫຼືວ່າຮ້ອງຂໍສິ່ງທີ່ເຂົາເຈົ້າສະເໜີຂຶ້ນມາຫັ້ນ ມັນຖືກຕ້ອງແລ້ວບໍ່ສຳລັບປະເທດຊາດບ້ານເມືອງ? ໃຫ້ພວກທ່ານເອົາໄປຄິດສາກ່ອນ. ຖ້າມັນເກີດຂຶ້ນມາແທ້ ພວກທ່ານຈະແກ້ໄຂວິທີໃດ? ແລະ ພວກທ່ານກໍເປັນຄົນລາວ ແລ້ວກໍຖ້າວ່າພວກທ່ານເປັນຄົນລາວ ຄວນເບິ່ງວ່າລາວຈະເຮັດວິທີໃດ ເຮັດແນວໃດ. ຖ້າເຂົາເຈົ້າເກີດຂຶ້ນມາແທ້ໆ ພວກທ່ານຕ້ອງເອົາໄປແກ້ໄຂເບິ່ງວ່າ ໂຕນີ້ມັນຖືກຕ້ອງແລ້ວບໍ່ກັບປະເທດຊາດບ້ານເມືອງ? ເຮົາຈະມາໃຊ້ກົດຂໍ້ນີ້ ມັນຖືກບໍ່? ໃຫ້ພວກທ່ານເອົາໄປຄິດໄປນັ້ນ ແລ້ວກໍຂໍຝາກຂໍຝັງຜູ້ທີ່ມີອຳນາດ ທະຫານ ຕຳຫຼວດ ທີ່ຮັກສາຄວາມສະຫງົບຢູ່ ພວກທ່ານ ຖ້າວ່າມີແທ້ໆ ພວກທ່ານຄວນຄິດຄຳນຶງເຖິງວ່າ ພວກທີ່ຂຶ້ນມາຫັ້ນກໍແມ່ນລູກໆຫຼານໆ ຍາດຕິພີ່ນ້ອງ ພວກທ່ານໝົດສູ່ຄົນເປັນຄົນລາວນຳກັນ. ຖ້າພວກທ່ານເຮັດຮຸນແຮງ ຖ້າວ່າປະຊາຊົນເປັນຝ່າຍຊະນະ ພວກທ່ານຈະບໍ່ໄດ້ຢູ່ບ້ານເກີດເມືອງນອນຂອງພວກທ່ານ. ຖ້າວ່າເຂົາເຈົ້າເຮັດໄດ້ ມັນກໍເປັນການດີຕໍ່ປະເທດຊາດບ້ານເມືອງ. ອັນນີ້ພວກເຮົາຂໍເຕືອນ ຂໍນັ້ນ ມັນວ່າພວກພັກພວກລັດ ຖ້າວ່າປະຊາຊົນເຮັດຫຍັງມາແລ້ວກໍ ມັນກໍຄືເຮົາເວົ້າແລ້ວກໍເວົ້າອີກເນາະ ທ່ານທອງລຸນເພິ່ນກໍວ່າໃຫ້ປະຊາຊົນມີສິດມີອຳນາດ ແລ້ວເລື່ອງປະກອບວຽກບ້ານການເມືອງ ຄວາມຜິດຄວາມແມ່ນແນວໃດນະຄັບ. ຖ້າວ່າມັນຖືກຕ້ອງແລ້ວ ພວກຄົນລາວທັງຫຼາຍຫັ້ນ ຕ້ອງຮ່ວມຈິດຮ່ວມໃຈກັນວ່າມັນຖືກຕ້ອງແລ້ວບໍ່ ໃຫ້ປະເທດຊາດບ້ານເມືອງເຮົາມີຄວາມຈະເລີນສີວິໄລ ການປົກຄອງທຸກສິ່ງທຸກຢ່າງ ແລ້ວກໍການຮ່ຳການຮຽນ ການໄປການມາ ຖະໜົນຫົນທາງບໍ່ ຊັບພະຍາກອນຂອງຊາດ ເປັນຕົ້ນ ແລ້ວທຸກສິ່ງທຸກຢ່າງມັນຫາຍສາບສູນ ໃກ້ຈະໝົດແລ້ວ. ພວກທ່ານຈະຮັກສາວິທີໃດ? ຖ້າວ່າປະຊາຊົນເຂົາເຈົ້າຮ້ອງຂໍມາແນວນັ້ນ ມັນກະຄວນວ່າໃຫ້ເອົາໄປຄຳນຶງເຖິງວ່າ ເຮັດວິທີໃດປະເທດຊາດບ້ານເມືອງມັນຊິຈະເລີນຮຸ່ງເຮືອງຂຶ້ນໄປຫັ້ນ ປະຊາຊົນຈຶ່ງໄດ້ຢູ່ດີໄດ້ກິນດີ. ແຕ່ຖ້າວ່າປະຊາຊົນຮຽກຮ້ອງແລ້ວ ກໍຄວນປະໃຫ້ເຂົາເຈົ້າ ໃຫ້ເຂົາເຈົ້າສະເໜີຂຶ້ນມາ ເຮົາເອົາໄປໄກ່ເກ່ຍກັນແລ້ວ ກໍທາງພັກທາງລັດ ທາງຜູ້ບໍລິຫານນັ້ນ ເອົາໄປເບິ່ງ ຫຼືວ່າພວກທ່ານຈະປ່ຽນແປງການປົກຄອງແນວໃດ ກໍມັນກໍເປັນການດີ. ຖ້າວ່າມັນມີຫຼາຍພັກຫຼາຍນັ້ນ ປົກຄອງປະເທດຊາດບ້ານເມືອງ ມັນຈຶ່ງຈະດີ ທີ່ວ່າຄືປະເທດທີ່ເຂົາຈະເລີນນັ້ນ ບໍ່ແມ່ນເຂົາຊິສ້າງອຳນາດແຕ່ໃນພັກໃນລັດເທົ່ານັ້ນ ແຕ່ວ່າໝົດທຸກຜູ້ທຸກຄົນຕ້ອງມີສິດມີອຳນາດເນາະ. ເອົາ ຂໍຂອບໃຈ. ຂໍຂອບໃຈນຳຍາຈັນສີເນາະ. ຕໍ່ໄປນີ້ແມ່ນບົດສະຫຼຸບ ຂ້າພະເຈົ້າຢາກໃຫ້ທ່ານໄມໂກເພິ່ນສະຫຼຸບ ແລ້ວກໍຢູ່ໃນຂໍ້ສະເໜີສີ່ຂໍ້ ຢູ່ໃນບົດສະຫຼຸບຂອງຂ້າພະເຈົ້າກໍບໍ່ມີຫຍັງດອກ ມີແຕ່ຂ້າພະເຈົ້າວ່າເຫດການມັນເກີດຢູ່ເນປານນີ້ ມັນເປັນບົດສຳຄັນທີ່ສຸດ ເພາະວ່າມັນເປັນບົດສັກສິດ ແລະ ເປັນບ້ານເກີດຂອງພະພຸດທະເຈົ້າ. ເຫດການເກີດຂຶ້ນຢູ່ເມືອງແຄດແມນດູ ຢູ່ແຄດແມນດູ ແມ່ນບ້ານເກີດ ແຄວ້ນລຸມພິນີຂອງພະພຸດທະເຈົ້າ ທີ່ວ່າເພິ່ນ ເພິ່ນສ້າງສິນທຳມາຮັກສາໂລກນີ້ໄດ້ 2500 ປີແລ້ວເດ້ ທ່ານໄມໂກເພງດີ. ຄວາມສັກສິດໂຕນີ້ນີ້ນະ ສິນທຳໂຕນີ້ນະ ມັນກຳລັງແຜ່ຂະຫຍາຍໄປຢູ່ໃນລະບົບ ໃນທຸກໆປະເທດທີ່ນັບຖືສາສະໜາພຸດກໍວ່າແມ່ນ ຢູ່ໂດຍສະເພາະແມ່ນຢູ່ໃນ Southeast Asia ນັ້ນນີ້ ໃຜຊິບໍ່ນັບຖືສາສະໜາພຸດ ທ່ານໄມໂກເພງດີ. ນັບແຕ່ລາວເຈົ້ານີ້ກໍຄືໝູ່ເຮົາພີ້ແຫຼະ ໄປຢູ່ໃສກໍນັບຖືສາສະໜາພຸດ. ແຕ່ວ່າມັນ ເຫດການມັນເປັນຈັ່ງຊີ້ ຂ້າພະເຈົ້າບໍ່ເຫັນຄູບາ ສປປ ລາວ ນີ້ວ່າຊິມານົບມາໄຫວ້ ຄຳສັກສິດໂຕນີ້ມັນເກີດເປັນຈິງ ຍັງບໍ່ທັນເຫັນ. ແຕ່ວ່າພວກໃດກໍຕາມ ຢູ່ນຳວັດນຳວາ ຖ້າທ່ານຍັງຖືສິນຫ້າ ຖືຫຍັງ ແລ້ວກໍອອກມາສູດມາຫຍັງ ກໍຂໍໃຫ້ສິນທຳໂຕນີ້ອອກມາປາກົດເປັນຄວາມຈິງ ອາດຈະວ່າຊັ້ນແຫຼະ. ຂ້າພະເຈົ້າຂໍຮຽກຮ້ອງໂຕນີ້ ແລະກໍນີ້ແຫຼະ ຂ້າພະເຈົ້ານີ້ມີຄວາມພາກພູມໃຈຫຼາຍເດີ ທີ່ມັນເກີດຢູ່ ສິນທຳໂຕນີ້ນີ້ ມັນກຳລັງສົ່ງກະແສ ແລ້ວກໍເປັນໂດມິໂນເອຟເຟັກໄປໝົດທົ່ວໂລກເລີຍ. ພວກເຮົານີ້ກໍບໍ່ຢ້ານບໍ່ກົວດອກ ພວກເຮົາຢູ່ໃນໂລກປະຊາທິປະໄຕ ແຕ່ວ່າພວກເພິ່ນເຄີຍກິນບ້ານກິນເມືອງ ພວກເພິ່ນສໍ້ລາດບັງຫຼວງ ຕີນຊ້າງຢຽບບັງຫຼວງ ເພິ່ນຢ້ານເດ້ທ່ານ. ເອົາ ຂໍເຊີນທ່ານໄມໂກ. ประเทศเนปาลเป็นประเทศเล็กๆ ครับ ที่ตั้งอยู่ในเทือกเขาหิมาลัย ມີປະຫວັດຕິສາດອັນຍາວນານຕັ້ງແຕ່ຍຸກໂບຮານຈົນເຖິງຍຸກປັດຈຸບັນ. ລ່າສຸດໄດ້ເກີດການຊຸມນຸມປະທ້ວງຄັ້ງຍິ່ງໃຫຍ່ພາຍໃນປະເທດ. ຄັ້ງນີ້ໄມ່ໄດ້ເປັນພຽງແຄ່ການຊຸມນຸມປະທ້ວງຕາມປົກກະຕິຄັບ, ແຕ່ເປັນຄວາມໄມ່ພໍໃຈທີ່ສັ່ງສົມມາຢ່າງຍາວນານຂອງຄົນລຸ້ນໃໝ່ ຕໍ່ລະບົບການເມືອງ ແລະ ຊົນຊັ້ນນຳ ທີ່ຖືກມອງວ່າລົ້ມເຫຼວໃນການບໍລິຫານປະເທດ. ວັນນີ້ຈະພາຄຸນຜູ້ຊົມໄປທຳຄວາມຮູ້ຈັກປະຫວັດຕິສາດຂອງປະເທດເນປານຄັບ, ທັງພັດທະນາການທາງສັງຄົມ, ການເມືອງ ແລະ ວັດທະນະທຳຂອງປະເທດນີ້ຄັບ. ເນປານເປັນປະເທດເລັກໆ ທີ່ຕັ້ງຢູ່ບົນເທືອກເຂົາຫິມາໄລ ລະຫວ່າງສອງມະຫາອຳນາດຢ່າງອິນເດຍ ແລະ ຈີນ. ແຕ່ແມ້ຈະມີຂະໜາດເລັກ ແລະ ຊັບພະຍາກອນຈຳກັດ, ແຕ່ກັບເປັນແຫຼ່ງທ່ອງທ່ຽວທາງທຳມະຊາດລະດັບໂລກ ຢ່າງຍອດເຂົາເອເວີເຣສ, ຍອດເຂົາທີ່ສູງທີ່ສຸດໃນແນວເທືອກເຂົາຫິມາໄລ ແລະ ຍັງເປັນບ້ານເກີດຂອງພະພຸດທະເຈົ້າໃນແຄວ້ນລຸມພິນີ. ແຕ່ເບື້ອງຫຼັງພາບສວຍງາມເຫຼົ່ານີ້, ປະເທດເນປານກັບມີປະຫວັດຕິສາດການເມືອງທີ່ຊັບຊ້ອນ, ເຕັມໄປດ້ວຍການປ່ຽນຜ່ານອຳນາດ, ຄວາມໄມ່ແນ່ນອນ ແລະ ຄວາມພະຍາຍາມປັບສົມດຸນລະຫວ່າງປະຊາທິປະໄຕກັບອຳນາດແບບລາຊາທິປະໄຕ. ຮຽກວ່າການເມືອງເນປານມີເສັ້ນທາງທີ່ຂລຸຂະ ແລະ ເຕັມໄປດ້ວຍຄວາມປັ່ນປ່ວນ ແລະ ໄມ່ເຄີຍຢຸດນິ່ງ. ເນປານມີປະຊາກອນກວ່າ 30 ລ້ານຄົນ, ປະກອບດ້ວຍກຸ່ມຊາດຕິພັນຫຼາກຫຼາຍກວ່າ 100 ກຸ່ມ ແລະ ພາສາມາກກວ່າ 120 ພາສາ. ຄວາມຫຼາກຫຼາຍນີ້ຄືສະເໜ່ຂອງປະເທດ, ແຕ່ກໍເປັນຕົ້ນເຫດຂອງຄວາມຂັດແຍ້ງທາງການເມືອງທີ່ຍັງແກ້ໄມ່ຕົກ, ເພາະຫຼາຍກຸ່ມມັກຮູ້ສຶກຖືກກີດກັນຈາກອຳນາດລັດທີ່ກະຈຸກຕົວຢູ່ໃນຫຸບເຂົາກາດມັນດຸ. ເນປານເຄີຍເປັນລາຊະອານາຈັກທີ່ປົກຄອງດ້ວຍລະບອບກະສັດມາກວ່າ 200 ປີ. ກະສັດຖືກມອງວ່າເປັນສົມມຸຕິເທບ ແລະ ສູນລວມໃຈຂອງຊາດ, ຈົນກະທັ່ງສະຕະວັດທີ 20 ຄວາມປ່ຽນແປງເລີ່ມເກີດຂຶ້ນ ເມື່ອປະຊາຊົນຕ້ອງການລະບອບປະຊາທິປະໄຕແທນການລວມສູນອຳນາດ. ແຕ່ປະຊາທິປະໄຕໃນເນປານໄມ່ເຄີຍລາບລື່ນ, ພັກການເມືອງແຕກແຍກ, ຍຸບສະພາບ່ອຍຄັ້ງ ແລະ ຫຼາຍຊ່ວງກະສັດກໍກັບມາຍຶດອຳນາດ, ທຳໃຫ້ປະເທດຢູ່ໃນວົງຈອນກ້າວໄປຂ້າງໜ້າແລ້ວຖອຍຫຼັງຢູ່ສະເໝີ. ສິ່ງທີ່ເຂຍ່າປະເທດໜັກທີ່ສຸດ ຄືສົງຄາມກາງເມືອງລະຫວ່າງລັດຖະບານກັບພັກຄອມມິວນິດແນວເໝົາມາວິດ ໃນປີ 1996 ເຖິງປີ 2006 ທີ່ທຳໃຫ້ມີຜູ້ເສຍຊີວິດນັບໝື່ນ ແລະ ທຳລາຍສະຖຽນລະພາບແທບທັງໝົດ. ເຫດການຊ້ຳເຕີມດ້ວຍໂສກະນາດຕະກຳລາຊະວົງໃນປີ 2001 ທີ່ເຈົ້າຊາຍດິເພັນທຣາ ມະກຸດລາຊະກຸມານແຫ່ງເນປານ ຖືກກ່າວຫາວ່າສັງຫານໝູ່ພະບໍລົມວົງສານຸວົງລວມເກົ້າພະອົງໃນປີ 2544 ກ່ອນທີ່ຈະຍິງພະອົງເອງເສຍຊີວິດ, ນຳໄປສູ່ການເສື່ອມສັດທາໃນສະຖາບັນກະສັດ. ທ້າຍທີ່ສຸດໃນປີ 2008 ເນປານລົ້ມລ້າງສະຖາບັນກະສັດ, ປ່ຽນປະເທດເປັນສາທາລະນະລັດປະຊາທິປະໄຕຢ່າງເປັນທາງການ. ຕໍ່ມາໃນປີ 2015 ເນປານປະກາດໃຊ້ລັດຖະທຳມະນູນສະບັບໃໝ່, ກຳນົດໃຫ້ປະເທດເປັນສະຫະພັນທະລັດ, ແບ່ງການປົກຄອງອອກເປັນເຈັດລັດ, ແຕ່ກັບກໍ່ໃຫ້ເກີດການປະທ້ວງຄັ້ງໃຫຍ່ຈາກກຸ່ມຊາດຕິພັນຊາຍຂອບ ເຊັ່ນ ມັດທະສິ ທີ່ເຫັນວ່າຕົນເອງຖືກກີດກັນ. ຂະນະດຽວກັນ, ການເມືອງໃນລັດຖະສະພາຍັງເຕັມໄປດ້ວຍການຕໍ່ສູ້ລະຫວ່າງພັກການເມືອງໃຫຍ່ ເຊັ່ນ ພັກຄອມມິວນິດ ແລະ ພັກເນປາລີຄອງເກຣສ, ທຳໃຫ້ລັດຖະບານລົ້ມໄປແລ້ວຫຼາຍຊຸດໃນເວລາໄມ່ກີ່ປີ. ບັນຫາການຄໍຣັບຊັນ, ຄວາມຍາກຈົນ ແລະ ແຮງກົດດັນຈາກທັງອິນເດຍ ແລະ ຈີນ ຍິ່ງທຳໃຫ້ເນປານຍາກທີ່ຈະສ້າງສະຖຽນລະພາບທີ່ໝັ້ນຄົງ. ຫາກມອງຕະຫຼອດປະຫວັດຕິສາດ ຈະເຫັນໄດ້ວ່າບັນຫາຂອງເນປານໄມ່ໄດ້ຢູ່ແຄ່ພຽງລະບອບການປົກຄອງ, ແຕ່ລຶກໄປເຖິງຄວາມເຫຼື່ອມລ້ຳທາງເສດຖະກິດ, ສັງຄົມ ແລະ ຊາດຕິພັນ. ປະຊາທິປະໄຕທີ່ແທ້ຈິງຈຶ່ງຍັງໄມ່ຢັ່ງຮາກ, ເພາະການເມືອງຖືກຂັບເຄື່ອນດ້ວຍການຕໍ່ລອງຂອງກຸ່ມອຳນາດ ມາກກວ່າຈະຕອບສະໜອງຕໍ່ຄວາມຕ້ອງການຂອງປະຊາຊົນທຸກກຸ່ມ. ເນປານຈຶ່ງເປັນປະເທດທີ່ສະຫງົບໃນສາຍຕານັກທ່ອງທ່ຽວ, ແຕ່ໄມ່ເຄີຍສະຫງົບໃນທາງການເມືອງ. ປະເທດເນປານເຖິງຂັ້ນຖືກຂະໜານນາມວ່າເປັນແຊມໂລກດ້ານຄວາມໄມ່ໝັ້ນຄົງທາງການເມືອງຄັບ, ເພາະວ່າສາທາລະນະລັດເລັກໆແຫ່ງນີ້ໃນເທືອກເຂົາຫິມາໄລ ມີນາຍົກລັດຖະມົນຕີໄປແລ້ວ 14 ຄົນໃນຮອບ 15 ປີທີ່ຜ່ານມາ. ນັ້ນໝາຍຄວາມວ່າມີນາຍົກລັດຖະມົນຕີຄົນໃໝ່ເພີ່ມຂຶ້ນທຸກປີຄັບ. ຖ້າປຽບເປັນການແຂ່ງຂັນກິລາກັບການຂາດສະຖຽນລະພາບທາງການເມືອງ, ແນ່ນອນວ່າເນປານເນີ່ຍຄອງຕຳແໜ່ງສູງສຸດບົນໂພດຽມເລີຍລະຄັບ. ເນປານເລີ່ມເດີນໜ້າເຂົ້າສູ່ປະຊາທິປະໄຕ ຫຼັງຈາກລົ້ມລະບອບຜະເດັດການຣານາ, ແຕ່ປະຊາທິປະໄຕໃນເນປານໄມ່ເຄີຍໝັ້ນຄົງຢ່າງແທ້ຈິງ. ການເມືອງເຕັມໄປດ້ວຍການຍຸບສະພາ, ບັນຫາຄໍຣັບຊັນ ແລະ ຄວາມໄມ່ສາມາດສ້າງສະຖຽນລະພາບໄລຍະຍາວ. ການເມືອງໃນເນປານໃນຊ່ວງທົດສະວັດທີ່ຜ່ານມາ ເຕັມໄປດ້ວຍການປ່ຽນລັດຖະບານຖີ່ໆ, ສະເລ່ຍໄມ່ເຖິງ 2 ປີຕໍ່ໜຶ່ງລັດຖະບານ, ການຕໍ່ສູ້ແຍ່ງຊິງອຳນາດໃນລັດຖະສະພາ, ຄວາມລົ້ມເຫຼວໃນການແກ້ບັນຫາເສດຖະກິດ ແລະ ການພັດທະນາປະເທດ, ລວມເຖິງອິດທິພົນຈາກປະເທດເພື່ອນບ້ານ ທັງອິນເດຍ ແລະ ຈີນ ທີ່ຕ່າງເຂົ້າມາມີບົດບາດໃນທາງການເມືອງ ແລະ ເສດຖະກິດຂອງເນປານ ກໍທຳໃຫ້ຄວາມໄມ່ແນ່ນອນຍັງຄົງຢູ່. ຫາກມອງຍ້ອນປະຫວັດຕິສາດທາງການເມືອງຂອງເນປານ ຈະເຫັນພາບວົງຈອນຄວາມໄມ່ໝັ້ນຄົງທີ່ໝູນວຽນຊ້ຳແລ້ວຊ້ຳເລົ່າ, ຕັ້ງແຕ່ລາຊາທິປະໄຕ, ຜະເດັດການການເມືອງຫຼາຍພັກ, ການປະຕິວັດ, ຈົນເຖິງສາທາລະນະລັດ. ແຕ່ສິ່ງທີ່ຍັງໄມ່ປ່ຽນຄືການສ້າງສະຖຽນລະພາບທາງການເມືອງທີ່ແທ້ຈິງ. ເນປານຈຶ່ງເປັນຕົວຢ່າງຂອງປະເທດທີ່ແມ້ຈະປ່ຽນລະບົບການປົກຄອງຫຼາຍຄັ້ງ, ແຕ່ຫາກໂຄງສ້າງ ແລະ ການຈັດສັນຊັບພະຍາກອນໄມ່ຕອບສະໜອງຕໍ່ປະຊາຊົນທຸກກຸ່ມ, ການເມືອງກໍຍັງຄົງສັ່ນຄລອນ ແລະ ໄມ່ແນ່ນອນຢູ່ສະເໝີ. ໃນມຸມຂອງເສດຖະກິດຂອງເນປານ ເພິ່ງພາລາຍໄດ້ຈາກການທ່ອງທ່ຽວ ແລະ ເງິນໂອນຈາກຊາວເນປານທີ່ທຳງານໃນຕ່າງປະເທດເປັນຫຼັກ. ສົງຄາມກາງເມືອງທີ່ດຳເນີນມາຍາວນານຫຼາຍປີ ທຳໃຫ້ເສດຖະກິດອ່ອນແອລົງ. ໃນຊ່ວງໄມ່ກີ່ປີທີ່ຜ່ານມາ ມີສັນຍານການຟື້ນຕົວທາງເສດຖະກິດ. ເນປານມີການເຕີບໂຕທາງເສດຖະກິດ 4% ໃນປີ 2567 ໂດຍໄດ້ຮັບແຮງໜູນຈາກການສົ່ງອອກສິນຄ້າກະເສດທີ່ຟື້ນຕົວ ແລະ ລາຍໄດ້ຈາກພາກການທ່ອງທ່ຽວທີ່ເພີ່ມຂຶ້ນ 32% ແລະ ການສົ່ງເງິນກັບປະເທດ ຊຶ່ງແຕະລະດັບສູງສຸດໃນຮອບ 9 ປີ. ເນປານຊຶ່ງຕັ້ງຢູ່ບົນເທືອກເຂົາຫິມາໄລ ກໍຍັງຄົງມີຄວາມສ່ຽງຕໍ່ໄພພິບັດທາງທຳມະຊາດ ເຊັ່ນແຜ່ນດິນໄຫວ ແລະ ນ້ຳຖ້ວມ ແລະ ຕ້ອງເພິ່ງພາຄວາມປາດຖະໜາດີຈາກປະເທດຜູ້ບໍລິຈາກຢ່າງມາກ. ປັດໄຈທາງເສດຖະກິດຫຼາຍຢ່າງ ເຊັ່ນການສົ່ງອອກໄຟຟ້າ, ສ່ວນເກີນຂອງເງິນຕາຕ່າງປະເທດ ແລະ ເງິນລົງທຶນໂດຍຕົງຈາກຕ່າງປະເທດ ລ້ວນຂຶ້ນຢູ່ກັບການຮັກສາຄວາມສຳພັນອັນດີກັບອິນເດຍ, ຈີນ ແລະ ສະຫະລັດອາເມລິກາ. ອະນາຄົດການເມືອງຂອງເນປານຍັງຄົງເປັນພາບທີ່ໄມ່ຊັດເຈນ ແລະ ເຕັມໄປດ້ວຍຄວາມທ້າທາຍ. ແມ້ຈະເຄີຍຜ່ານການປ່ຽນແປງຄັ້ງໃຫຍ່ ໄມ່ວ່າຈະເປັນການລົ້ມລາຊະບັນລັງ, ການກໍ່ຕັ້ງສາທາລະນະລັດ ຫຼື ການປະກາດໃຊ້ລັດຖະທຳມະນູນໃໝ່, ເສັ້ນທາງຂ້າງໜ້າຈຶ່ງອາດໄມ່ໃຊ່ທາງເດີນຢ່າງໝັ້ນຄົງ, ຫາກແຕ່ເຕັມໄປດ້ວຍຫຼຸມບໍ່ທີ່ຕ້ອງຄອຍຫຼີກລ່ຽງ ແລະ ກ້າວຂ້າມຢູ່ຕະຫຼອດເວລາ. ໂຄງສ້າງການເມືອງປັດຈຸບັນຂອງເນປານຖືກວາງໄວ້ບົນລັດຖະທຳມະນູນສະບັບປີ 2015 ຊຶ່ງສ້າງລະບົບສະຫະພັນທະລັດ ແລະ ເປີດທາງໃຫ້ມີການກະຈາຍອຳນາດສູ່ພູມິພາກ. ແຕ່ໃນທາງປະຕິບັດ, ລະບົບນີ້ຍັງເຕັມໄປດ້ວຍຂໍ້ຂັດແຍ້ງ, ທັງການແບ່ງເຂດທີ່ໄມ່ເປັນທີ່ຍອມຮັບຂອງກຸ່ມຊາດຕິພັນບາງສ່ວນ, ລວມເຖິງການຈັດສັນຊັບພະຍາກອນທີ່ຍັງໄມ່ເທົ່າທຽມ. ພັກການເມືອງຊຶ່ງຄວນຈະທຳໜ້າທີ່ເປັນກົນໄກສ້າງຄວາມສົມດຸນ ກັບຖືກມອງວ່າເປັນບັນຫາເສຍເອງ, ເພາະມັກແຕກແຍກ, ແຕກພັກ ແລະ ແຂ່ງຂັນກັນດ້ວຍການຕໍ່ລອງຜົນປະໂຫຍດ ມາກກວ່າການວາງວິໄສທັດເພື່ອປະເທດ. ສົ່ງຜົນໃຫ້ລັດຖະບານທີ່ເກີດຂຶ້ນແຕ່ລະຊຸດມີອາຍຸສັ້ນ, ຂາດສະຖຽນລະພາບ ແລະ ໄມ່ສາມາດຜັກດັນນະໂຍບາຍໄລຍະຍາວໄດ້ຈິງ. ນອກຈາກຄວາມເປາະບາງທາງການເມືອງແລ້ວ, ເນປານຍັງຕ້ອງປະເຊີນແຮງກົດດັນຈາກຄວາມຫຼາກຫຼາຍທາງສັງຄົມ ແລະ ຊາດຕິພັນ. ຫາກສຽງຮຽກຮ້ອງເຫຼົ່ານີ້ໄມ່ໄດ້ຮັບການຕອບສະໜອງ, ຄວາມໄມ່ພໍໃຈອາດປະທຸເປັນການປະທ້ວງ ຫຼື ຄວາມຂັດແຍ້ງຊ້ຳອີກຄັ້ງ, ຊຶ່ງຈະຍິ່ງທຳໃຫ້ການເມືອງໄຮ້ສະຖຽນລະພາບ. ແຕ່ຫາກລັດຖະບານສາມາດເປີດພື້ນທີ່ໃຫ້ທຸກກຸ່ມເຂົ້າມາມີສ່ວນຮ່ວມໄດ້ຈິງ, ກໍອາດຈະເປັນກຸນແຈສຳຄັນໃນການສ້າງຖານແຫ່ງຄວາມໝັ້ນຄົງທີ່ເນປານຕາມຫາມາຢ່າງຍາວນານ. ອີກໜຶ່ງໂຈດໃຫຍ່ຄືເສດຖະກິດ. ປັດຈຸບັນເນປານເພິ່ງພາເງິນໂອນຈາກແຮງງານໃນຕ່າງປະເທດ ຄິດເປັນສັດສ່ວນກວ່າໜຶ່ງໃນສີ່ຂອງ GDP. ຫາກປະເທດໄມ່ສາມາດສ້າງງານ ແລະ ໂອກາດທາງເສດຖະກິດພາຍໃນໄດ້, ຄວາມໄມ່ພໍໃຈຂອງຄົນໜຸ່ມສາວຍ່ອມສະສົມຕໍ່ເນື່ອງ ແລະ ອາດແປປ່ຽນເປັນແຮງຜັກດັນທາງການເມືອງທີ່ກໍ່ໃຫ້ເກີດຄວາມປັ່ນປ່ວນມາກຂຶ້ນ. ຂະນະດຽວກັນ, ເນປານກໍມີສັກກະຍະພາບມະຫາສານ, ທັງການທ່ອງທ່ຽວລະດັບໂລກ, ພະລັງງານນ້ຳ ແລະ ການຄ້າຜ່ານພົມແດນ. ຫາກລັດຖະບານໃດສາມາດວາງແຜນໄລຍະຍາວ ແລະ ສ້າງຄວາມເຊື່ອໝັ້ນໄດ້, ປະເທດກໍມີໂອກາດຈະໃຊ້ເສດຖະກິດເປັນເຄື່ອງຍຶດໜ່ຽວສະຖຽນລະພາບ. ປັດໄຈທີ່ໄມ່ອາດມອງຂ້າມຄືແຮງກົດດັນຈາກມະຫາອຳນາດເພື່ອນບ້ານ, ອິນເດຍ ແລະ ຈີນ ຕ່າງແຂ່ງຂັນກັນຊ່ວງຊິງອິດທິພົນເໜືອເນປານ. ການເມືອງຂອງປະເທດນີ້ຈຶ່ງໄມ່ເຄີຍຢູ່ໃນສຸນຍາກາດ, ແຕ່ຖືກດຶງໄປມາລະຫວ່າງສອງຂັ້ວອຳນາດ. ຫາກເນປານສາມາດວາງສົມດຸນໄດ້ ກໍອາດໄດ້ຮັບປະໂຫຍດຈາກທັງສອງຝ່າຍ. ແຕ່ຫາກເອນອຽງມາກເກີນໄປ, ຄວາມຂັດແຍ້ງທາງພູມິລັດຖະສາດອາດຍິ່ງຊ້ຳເຕີມຄວາມໄມ່ໝັ້ນຄົງໃນປະເທດ. ແມ້ພາບລວມຈະດູໝົ່ນໝອງ, ແຕ່ສິ່ງທີ່ໜ້າສົນໃຈຄືບົດບາດຂອງຄົນລຸ້ນໃໝ່ໃນເນປານ, ຄົນໜຸ່ມສາວທີ່ເຕີບໂຕກັບໂລກດິຈິທັນ ແລະ ການສຶກສາທີ່ເປີດກວ້າງມາກຂຶ້ນ, ເລີ່ມໄມ່ພໍໃຈກັບການເມືອງແບບເດີມທີ່ວົນວຽນຢູ່ກັບການແຍ່ງຊິງອຳນາດ. ຫາກພະລັງຂອງຄົນລຸ້ນໃໝ່ສາມາດລວມຕົວ ແລະ ສ້າງພັກການເມືອງທີ່ຍຶດໂຍງກັບປະຊາຊົນຈິງໆ, ເນປານອາດຈະໄດ້ເຫັນແສງສະຫວ່າງແຫ່ງການປ່ຽນແປງໃນອີກໄມ່ກີ່ທົດສະວັດ. ແຕ່ຖ້າຄວາມຫວັງເຫຼົ່ານີ້ຖືກກົດທັບ ຫຼື ຖືກດຶງເຂົ້າສູ່ລະບົບເດີມ, ກໍອາດກາຍເປັນເຊື້ອໄຟແຫ່ງການປະທ້ວງຮອບໃໝ່. ອະນາຄົດທາງການເມືອງຂອງເນປານໃນຂະນະນີ້ຄັບ ຕ້ອງບອກວ່າຢູ່ຕົງກາງລະຫວ່າງສອງເສັ້ນທາງ. ເສັ້ນແລກຄືການຫຼຸດພົ້ນຈາກວົງຈອນເດີມທີ່ເຕັມໄປດ້ວຍການລົ້ມລັດຖະບານ, ຄວາມເຫຼື່ອມລ້ຳ ແລະ ການປະທ້ວງ ເພື່ອກ້າວໄປສູ່ການເມືອງທີ່ໝັ້ນຄົງ ແລະ ຄອບຄລຸມ. ອີກເສັ້ນໜຶ່ງກໍຄືການກັບໄປສູ່ຄວາມວຸ່ນວາຍຊ້ຳແລ້ວຊ້ຳເລົ່າເໝືອນເດີມໃນອະດີດ. ປັດໄຈຊີ້ຂາດເນີ້ຍໄມ່ໃຊ່ແຄ່ລະບົບ ຫຼືວ່າກົດໝາຍນະຄັບ, ແຕ່ຄືຄວາມສາມາດຂອງສະຖາບັນທາງການເມືອງ ໃນການສ້າງຄວາມເຊື່ອໝັ້ນໃຫ້ກັບປະຊາຊົນທຸກກຸ່ມ. ຖ້າທຳສຳເລັດ, ແນ່ນອນວ່າເນປານເນີ້ຍອາດຈະກ້າວອອກຈາກເງົາຂອງປະຫວັດຕິສາດທີ່ໄມ່ເຄີຍສະຫງົບ, ແຕ່ຖ້າລົ້ມເຫຼວ, ປະເທດນີ້ກໍອາດຈະຕ້ອງຢູ່ກັບວົງຈອນແຫ່ງຄວາມໄມ່ແນ່ນອນຕໍ່ໄປອີກຫຼາຍທົດສະວັດຄັບ. ແລະ ທັງໝົດນີ້ຄື Global Insight ປະຈຳສັບດານີ້ຄັບ. ຄຸນຜູ້ຊົມສາມາດຕິດຕາມຮັບຊົມໄດ້ເປັນປະຈຳທຸກສັບດາ. ສຳລັບວັນນີ້ ສະຫວັດດີຄັບ. ຮຸນເຊັນ ແລະ ຮຸນມາເນັດນະພີ່ນ້ອງ ໜາວໆ ຮ້ອນໆ ກັນເລີຍທີດຽວເນາະ ເມື່ອໄດ້ມີເຫດການຄົນປະທ້ວງນະພີ່ນ້ອງ ເນື່ອງຈາກໄມ່ພໍໃຈເນາະ ສົມເດັດຮຸນເຊັນນະພີ່ນ້ອງ ທີ່ພາທະຫານໄປຕຸຍເນາະ ແລ້ວກໍກົດຂີດຂູດຣີດເນາະ ຕ່າງໆ ນານາ. ພໍວັນນີ້ພີ່ນ້ອງ ຖືວ່ານັ່ງກັນໄມ່ຕິດນະພີ່ນ້ອງ ຕະກູນຮຸນຖືວ່ານັ່ງກັນໄມ່ຕິດ ຊ່ວງນີ້ຄືລຳບາກນະພີ່ນ້ອງ ຖືວ່າ ເຂົາປິດຂ່າວເນາະ ທຳໄມເຂົາເຖິງລຸກຮືມາຂຶ້ນດູເນາະ ມີກຸ່ມໄວລຸ້ນ ມີເດັກໆ ເນາະ ເພາະວ່າຄືທາງຝັ່ງກຳປູເຈຍເອງນະພີ່ນ້ອງ ກໍປິດເນາະ ປິດສື່ນະພີ່ນ້ອງ ໄມ່ໃຫ້ສື່ເນີ້ຍນຳສະເໜີເນາະ ໄມ່ເຫັນກ່ຽວກັບຂ່າວເນປານ ເພາະກົວກຳປູເຈຍຈະລຸກມາ ພີ່ນ້ອງ ກໍເລີຍປິດເນາະ ປິດສື່ໂຊຊຽວ ໄມ່ໃຫ້ດູເນາະ ໄມ່ໃຫ້ດູຂ່າວຕ່າງປະເທດ. ວັນນີ້ພວກເຂົາໄມ່ພໍໃຈນະຄັບພີ່ນ້ອງ ກໍລຸກມາປະທ້ວງ ລຸກມາຕໍ່ວ່າຮຸນເຊັນນະພີ່ນ້ອງ ປະກາດຂ່າວຢ່າງຍິ່ງໃຫຍ່ນະພີ່ນ້ອງ. ໂອ້ໂຫ ວັນນີ້ຖືວ່າເປັນຊັດເຈນເລີຍນະພີ່ນ້ອງ ຂອງວັນນີ້ເລີຍນະພີ່ນ້ອງ ສົດໆ ວັນນີ້ເລີຍນະ ໄມ່ຮູ້ວ່າຈະເປັນເໝືອນເນປານໄໝ ຫຼືວ່າຈະໂຄ່ນລົ້ມຮຸນເຊັນໄດ້ໄໝເນາະ ອັນນີ້ກໍຈະວ່າໄປຕາມລະບຽບນະພີ່ນ້ອງ. ແຕ່ບ່າວຍອດເຊື່ອວ່າໜ້າຈະລົ້ມຍາກເນາະ ແຕ່ຄົນໄທກໍຮູ້ສຶກດີໃຈນະ ທີ່ຄົນຂະເໝນເນີ້ຍຊ່ວຍຂັບໄລ່ສົມເດັດເດໂຊ ຮຸນເຊັນ ແລ້ວກໍຄຸນມາເນັດນະພີ່ນ້ອງ. ນີ້ຄືສິ່ງທີ່ທຳໃຫ້ເຫັນວ່າຂະເໝນເຂົາເອົາຈິງແລ້ວເນາະ ຖ້າໄມ່ຢາກເຈັບຕົວເນາະ ຫຼືວ່າໄມ່ຢາກເສຍຫາຍເໝືອນເນປານ ກໍຄວນທີ່ຈະສະຫຼະບັນລັງຖິ້ມລົງຊະເນາະພີ່ນ້ອງ. ຂະເໝນເຂົາຕອນນີ້ຄືມີກຸ່ມໄວລຸ້ນເນີ້ຍ Gen Z ເນີ້ຍພີ່ນ້ອງ ຖືວ່າໜັກໜ່ວງນະພີ່ນ້ອງ ຕອນນີ້ຄືລຸມກັນປະທ້ວງນະ ສົມເດັດເດໂຊ ຮຸນເຊັນ ເນື່ອງຈາກໄມ່ພໍໃຈນະພີ່ນ້ອງ ໄມ່ພໍໃຈໃນສິ່ງທີ່ຮຸນເຊັນກະທຳນະພີ່ນ້ອງ ຮຸນເຊັນກະທຳ ແລະ ຮຸນມາເນັດທີ່ໂກງກິນປະເທດຊາດບ້ານເມືອງເຂົາມາ 40 ປີນະພີ່ນ້ອງ ຕົກຈາກລຸ້ນພໍ່ນະພີ່ນ້ອງ ກໍລາມມາສູ່ລຸ້ນລູກນະ ຖືວ່າ ໂອ້ໂຫ ພີ່ນ້ອງໄດ້ເຫັນກໍໜ້າສົມເພດມາກນະພີ່ນ້ອງເນາະ. ນີ້ຄືສິ່ງທີ່ເກີດຂຶ້ນຢູ່ທີ່ກຸງພະນົມເປນນະພີ່ນ້ອງ ແລະກໍຫຼາຍໆ ຈັງຫວັດອີກນະພີ່ນ້ອງ ຢູ່ໃນຊົນນະບົດ ເຂົາກໍປະທ້ວງກັນນະພີ່ນ້ອງ ເນື່ອງຈາກຫຼາຍໆ ຢ່າງເນາະ ທີ່ສຳຄັນເລີຍນະພີ່ນ້ອງ ນັ້ນກໍຄືການປິດເນາະ ໄມ່ໃຫ້ດູຂ່າວຂອງເນປານນະພີ່ນ້ອງ ໄມ່ໃຫ້ດູຂ່າວຂອງເນປານເນາະ. ບ່າວຍອດເອງກໍເປັນຄົນໜຶ່ງທີ່ໄມ່ຊອບນະ ມີກົດລະບຽບເຍອະແຍະມາກມາຍເນີ້ຍເນາະ. ຖາມວ່າບ່າວຍອດ ສປປ ລາວເນີ້ຍ ກັບປະເທດໄທເນີ້ຍ ບ່າວຍອດຊອບແບບໄຫນ ການປົກຄອງ ຊອບແບບປະເທດໄທນະ ບ່າວຍອດພູດໄດ້ເລີຍວ່າຊອບປະເທດໄທນະພີ່ນ້ອງ. ແຕ່ວ່າຄືແນ່ນອນແຫຼະ ເຮົາໄມ່ສາມາດທີ່ ໄມ່ພໍໃຈນະພີ່ນ້ອງເນາະ. ຖ້າບ່າວຍອດເລືອກໄດ້ກໍບ່າວຍອດຢາກເລືອກເປັນປະຊາທິປະໄຕໃນປະເທດໄທເນາະ. ແຕ່ແນ່ນອນແຫຼະ ຄືທາງຝັ່ງລາວກໍໄມ່ໄດ້ມີບັນຫາອະໄລເນາະພີ່ນ້ອງ ໄມ່ເຖິງຂັ້ນວ່າຢູ່ດີໆກໍເກັບຂູດຣີດປະຊາຊົນໜ້າດ້ານໆ ແລະເໝືອນຮຸນເຊນນະ. ຖາມວ່າບ້ານບ່າວຍອດດີໄໝ? ແນ່ນອນກໍໄມ່ໄດ້ດີເນາະ ໄມ່ໄດ້ດີ. ແຕ່ບ່າວຍອດເຊື່ອວ່າບ້ານບ່າວຍອດກໍຍັງດີກວ່າຂະເໝນນະພີ່ນ້ອງ ຍັງດີກວ່າເຍອະມາກໆ. ຊຶ່ງຂະເໝນເອງເຂົາໄມ່ພໍໃຈນະພີ່ນ້ອງ ທີ່ປິດກັ້ນນະພີ່ນ້ອງ ປິດກັ້ນທີ່ລັກສະນະແບບວ່າໄມ່ໃຫ້ດູສື່ໂຊຊຽວ ກົວດູຂ່າວເນປານ ເພາະວ່າທາງຮຸນມາເນັດເນາະ ແລ້ວກໍຮຸນເຊນເນຍ ກົວຈະທາງປະຊາຊົນເອງນະພີ່ນ້ອງ ໂຄ່ນລົ້ມເນາະ ລະບອບຂອງເຂົາເອງ ເຂົາຄອງມາ 40 ປີນະພີ່ນ້ອງ. ໜຶ່ງແຫຼະ ຖ້າເຂົາຫາຂອງເຂົານະພີ່ນ້ອງ ກໍຕາມຕົວຍາກນະພີ່ນ້ອງ ເພາະວ່າເຂົາເອງນະພີ່ນ້ອງ ກໍເປັນຄົນໜຶ່ງທີ່ວ່າໂດດເດັ່ນເລີຍໃນກຳປູເຈຍ ຖືວ່າເໜືອກວ່າພະມະຫາກະສັດ ເໜືອກວ່າພະເຈົ້າແຜ່ນດິນນະພີ່ນ້ອງ ກໍຄືສົມເດັດເດໂຊ ຮຸນເຊນ. ສົມເດັດນີ້ເຂົາບອກວ່າເປັນໄອ້ພະມະຫາກະສັດຂອງຂະເໝນນະພີ່ນ້ອງ ທີ່ຕັ້ງໃຫ້ເຂົາເນາະ. ສົມເດັດນີ້ກໍຄືເຊື້ອເຈົ້າ ເຊື້ອພະວົງເນາະ ແຕ່ສຸດທ້າຍຄືມັນກໍໂປ້ແຕກເລີຍເນາະ ໄມ່ໃຊ່ເນາະ. ເພາະທີນີ້ຊາວບ້ານນະພີ່ນ້ອງ ລຸກຮືນະ ຂຶ້ນມານະ ຕອບໂຕ້ຕໍ່ຕ້ານນະພີ່ນ້ອງ ໄມ່ຊອບຮຸນເຊນນະພີ່ນ້ອງ ປະກາດແຂງກ້າວເລີຍນະ. ຊາວບ້ານກໍປະກາດແຂງກ້າວເລີຍວ່າໄມ່ຊອບສົມເດັດເດໂຊ ຮຸນເຊນນະ. ແຕ່ນີ້ຕໍ່ໄປຄືຈະເອົາສິ່ງໃໝ່ໆເຂົ້າມາເນາະ. ແຕ່ແນ່ນອນ ບ່າວຍອດເຊື່ອວ່າເຂົ້າຕົວຍາກເນາະ ເພາະວ່າສົມເດັດເດໂຊ ຮຸນເຊນເນຍພີ່ນ້ອງ ມີທະຫານຄຸ້ມກາຍ ນັ້ນກໍຄືທະຫານ BHQ ເນາະ ທີ່ເຂົາໃຊ້ເງິນສ່ວນຕົວຂອງເຂົາ ຫຼືວ່າໃຊ້ເງິນຂອງລັດຖະບານກໍໄມ່ຮູ້ແຫຼະເນາະ ໃຊ້ເງິນຂອງປະເທດນັ້ນແຫຼະ ທີ່ຈ້າງທະຫານສ່ວນຕົວນະພີ່ນ້ອງ ທີ່ຄອຍອາຣັກຂາເນາະ ເພື່ອຄວາມປອດໄພນະພີ່ນ້ອງ. ແນ່ນອນວ່າຖ້າໄມ່ທຳຜິດເນາະ ເຂົາຄົງໄມ່ກົວແຫຼະ. ອັນນີ້ເຂົາກົວ ເຂົາກະທຳຜິດ ແລ້ວເຂົາກໍກົວວ່າຊາວບ້ານເນາະ ຫຼືວ່າຜູ້ໄມ່ຫວັງດີເນາະ ຈະມາໂຄ່ນລົ້ມເນາະ ໃນລະບອບຂອງເຂົານະພີ່ນ້ອງ ເຂົາກໍກົວມາກໆ. ຊຶ່ງບ່າວຍອດເອງນະ ເຫັນກໍແນ່ນອນວ່າ ຖືວ່າສົ່ງກຳລັງໃຈໃຫ້ຂະເໝນນະ ທີ່ຈະຕໍ່ຕ້ານຮຸນເຊນ ເພາະວ່າບ່າວຍອດກໍໄມ່ຊອບຮຸນເຊນຢູ່ແລ້ວ ໄມ່ຊອບສົມເດັດເດໂຊ ຮຸນເຊນ ແລ້ວກໍໄມ່ຊອບຮຸນມາເນັດຢູ່ແລ້ວພີ່ນ້ອງ. ຖືວ່າງານນີ້ມີຮ້ອນໆໜາວໆແນ່ ຕະກຸນຮຸນນະພີ່ນ້ອງ. ໂອ້ໂຫ ຖືວ່າປະທ້ວງໜັກນະພີ່ນ້ອງ ປະທ້ວງໜັກ ມີທັງຄົນແກ່ ມີທັງເດັກເນາະ ຖືວ່າກໍໄປດ້ວຍກັນພີ່ນ້ອງເນາະ ສູ້ຄຽງບ່າຄຽງໄຫຼ່ກັນ. ນີ້ແຫຼະຄືຄວາມສາມັກຄີນະພີ່ນ້ອງ ຄວາມສາມັກຄີຂອງທາງຂະເໝນນະພີ່ນ້ອງ ທີ່ຕໍ່ຕ້ານຜູ້ທີ່ມີອິດທິພົນອຳນາດມືດ ໃຊ້ອຳນາດແບບຜິດໆນະພີ່ນ້ອງ. ຄົນຂະເໝນເຂົາໄມ່ພໍໃຈນະພີ່ນ້ອງ ກໍເຂົ້າມາລຸກຮືມາຕໍ່ຕ້ານນະ. ນີ້ຄືເປັນກະບອກສຽງໃຫ້ກັບຄົນຂະເໝນເອງນະພີ່ນ້ອງ ທີ່ບາງຄົນກໍຮັກຮຸນເຊນເນາະ ບາງຄົນກໍໄມ່ໄດ້ຮັກ ກໍແລ້ວແຕ່ນະພີ່ນ້ອງເນາະ ກໍແລ້ວແຕ່. ຖືວ່າຖ້າອອກມາແບບນີ້ກໍຄືຈະເປັນການດີເລີຍນະພີ່ນ້ອງ ເປັນການດີຂອງຄົນທີ່ກຳລັງຕໍ່ຕ້ານຮຸນເຊນນະພີ່ນ້ອງ ເຂົ້າໄປຮ່ວມມືກັນເນາະ. ແນ່ນອນວ່າຄົນໄທເຫັນແບບນີ້ເປັນຈັ່ງໃດ ສົ່ງກຳລັງໃຈໃຫ້ນະ. ບ່າວຍອດພູດໄດ້ເລີຍວ່າສົ່ງກຳລັງໃຈໃຫ້ພີ່ນ້ອງ ສົ່ງກຳລັງໃຈໃຫ້ເນາະ ເພື່ອຈະເປັນຂວັນກຳລັງໃຈຂອງຄົນຂະເໝນນະພີ່ນ້ອງ ທີ່ກຳລັງຕໍ່ຕ້ານຮຸນເຊນ ໄມ່ຊອບຮຸນເຊນເນາະ ເພາະວ່າຮຸນເຊນນີ້ຄືເອົາລັດເອົາປຽບມາກເນາະພີ່ນ້ອງ ກົດຂີ່ເຂົາມາກເນາະ. ກໍສົມຄວນແລ້ວນະທີ່ຊາວບ້ານຈະມາປະທ້ວງນະພີ່ນ້ອງ ມາຮຽກຮ້ອງສິດທິຕ່າງໆນະ. ໂອ້ໂຫ ນະພີ່ນ້ອງ ໄດ້ເຫັນກໍໜ້າສົມເພດເລີຍນະພີ່ນ້ອງ ໜ້າສົມເພດຮຸນເຊນເລີຍນະ. ນີ້ແຫຼະຄືສິ່ງທີ່ເຂົາຈະໄດ້ຮັບຈາກການທີ່ເຂົາໂກງກິນບ້ານເມືອງມາ 40 ປີນະພີ່ນ້ອງ ລວຍແຕ່ເຂົາເອງນະ ຊາວບ້ານໄມ່ໄດ້ລວຍນະ. ເພາະສະນັ້ນຊາວບ້ານກໍຄືເກັບກົດນະພີ່ນ້ອງ ເກັບກົດກໍອົດທົນໄມ່ໄດ້ນະພີ່ນ້ອງ ເຂົ້າມາປະທ້ວງ ເຂົ້າມາລຸກຮືນະ. ນີ້ຄືສິ່ງທີ່ຮຸນເຊນຈະໄດ້ຮັບເນາະ ສິ່ງທີ່ຮຸນມາເນັດຈະໄດ້ຮັບ ນັ້ນກໍຄືບົດລົງໂທດດ້ວຍການທີ່ເປັນຄ້າຍໆເໝືອນເນປານນະ. ແລ້ວຄົນໃດຄິດເຫັນຢ່າງໄລເນາະ ສະໃຈໄໝ ຖ້າຊາວບ້ານປະທ້ວງຮຸນເຊນຈິງໆນະພີ່ນ້ອງ? ກໍຢາກໃຫ້ທຸກຄົນເຂົ້າມາຄອມເມັນເນາະ ເພື່ອກົດໄລ ກົດແຊ ກົດຕິດຕາມຊ່ອງບ່າວຍອດນະພີ່ນ້ອງ ຈະໄມ່ພາດຄລິບຕໍ່ໄປນະ. ບ່າວຍອດຈະຕິດຕາມເກາະກະແສໃນການປະທ້ວງເນາະ ເຂົາມີຄລິບ ບ່າວຍອດກໍຈະອັບລົງນະພີ່ນ້ອງ. ເອົາ ສຳລັບຄລິບນີ້ ບ່າວຍອດກໍຂໍຂອບຄຸນ FC ທຸກໆຄົນນະຄັບ ທີ່ເຂົ້າມາຕິດຕາມ ແລະ ຮັບຊົມພີ່ນ້ອງ. ຂໍໃຫ້ມີສຸຂະພາບແຂງແຮງພີ່ນ້ອງ. ສະຫວັດດີຄັບ. ເພງດີ ເຮົາສະຫຼຸບແລ້ວກໍອັດລາຍການ ຂໍຂອບໃຈ. ໂອເຄເນາະ ເຮົາກໍຄິດວ່າສຳລັບແລງມື້ນີ້ ພວກເຮົາກະຊິມີເທົ່ານັ້ນ. ກ່ອນຈະລາຈາກກັນ ພວກເຮົາກະຈະຫວັງວ່າຈະໄດ້ຮັບຂ່າວດີຈາກທາງລາວ ສປປ ລາວເນາະ ແລ້ວກະໃຫ້ທຸກຄົນ ແລ້ວກະຕິດຕາມຂ່າວເດີ ໃຫ້ມີຄວາມສະຫງົບ ບໍ່ຢ້ານກົວເບິດທຸກສິ່ງທຸກຢ່າງ. ອາດຈະວ່າຊັ້ນລະ ມາຮອດນີ້ຢາກຂໍວ່າລາຕີສະຫວັດ ຂໍລາເນາະ. ເອົາ ຂໍຂອບໃຈ. ຂອບໃຈ. ຂໍວິງວອນໃຫ້ເປັນຄົນ ລາຫ່າງໄກ ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ຈົ່ງລືມອະດີດ ຢ່າເອົາໄປຄິດຄຽດແຄ້ນຕໍ່ກັນ ສິ່ງໃດທີ່ທຳໄປນັ້ນ ຈົ່ງອະໂຫສີໃຫ້ກັນ ແລ້ວມາສ້າງສັນເປັນມິດກັນຕໍ່ໄປ. ຍິນດີໄດ້ພົບກັນໃໝ່ ດີໃຈທີ່ໄດ້ເຫັນໜ້າ ຕ່າງຄົນຕ່າງຈາກບ້ານມາ ເພາະມີບັນຫາຈຶ່ງໜີລາຫ່າງໄກ. ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ເຮົາມາເປັນໝູ່ ເຮົາໄດ້ມາຢູ່ຖານຖິ່ນດຽວກັນ ເຮົາມາທ້ອນໂຮມແຮງກັນ ສ້າງສາຊື່ສຽງລາວນັ້ນ ໃຫ້ກ້ອງກັງວານລືລ້ານກັນເອີຍ. ຍິນດີໄດ້ພົບກັນໃໝ່ ດີໃຈທີ່ໄດ້ເຫັນໜ້າ ຕ່າງຄົນຕ່າງຈາກບ້ານມາ ເພາະມີບັນຫາຈຶ່ງໜີລາຫ່າງໄກ. ພວກເຮົາຈະມາຈາກໃສ ແຕ່ເໜືອຫຼືມາແຕ່ໃຕ້ ຈາກແຫ່ງຫົນໃດເຮົາກໍລາວດ້ວຍກັນ. ບັດນີ້ເຮົາມາເປັນໝູ່ ເຮົາໄດ້ມາຢູ່ຖານຖິ່ນດຽວກັນ ເຮົາມາທ້ອນໂຮມແຮງກັນ ສ້າງສາຊື່ສຽງລາວນັ້ນ ໃຫ້ກ້ອງກັງວານລືລ້ານກັນເອີຍ ໃຫ້ກ້ອງ